ܚܙܝܢ̈ܐ ܡܝܩܪ̈ܐ ܟܠ ܐܝܟܐ ܕܝܬܘܢ، ܫܠܡܐ ܥܡܘܟܘܢ ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܡܣܬܩܒܠܚ ܓܘܗ ܚܕ ܐܪܚܐ ܡܝܩܪܐ ܕܝܠܗ ܡܫܬܐܠܢܐ ܪܘܫܡܝܐ ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܡܡܬܠܢܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܥܡܢ ܝܠܗ ܒܐܗܐ ܚܠܩܬܐ ܡܢ ܣܘܕܐ ܕܝܠܢܝܐ ܡܝܩܪܐ ܐܢܘ ܓܘܗܪ ܥܒܕܘܟܐ، ܕܝܠܗ ܘܙܝܪ ܕܡܫܢܝܢܘܬܐ ܘܩܪܝܬܐ ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ، وزير النقل والاتصالات. ܒܟܠ ܚܘܒܐ ܘܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܘܫܠܡܐ ܡܥܠܝܘܬܘܟ ܡܝܩܪܐ ܘܙܝܪܐ. ܟܒܝܪܐ ܗܘܝܬ ܒܣܝܡܐ، ܪܒܝ ܫܠܝܡܘܢ، ܘܟܒܝܪܐ ܗܘܝ ܒܣܝܡܐ ܦܠܚ̈ܐ ܕܡܢܘܟܘܢ ܓܘ ܐܬܝܪܝܬܐ، ܝܢ ܐܡܪܚ ܐܪܝܬܐ، ܝܢ قناة عراقية ܣܘܪܝܝܬܐ، ܝܢ ܣܘܪܬ، ܘܐܝܬ ܚܕ ܐܝܩܪܐ ܪܒܐ ܛܠܘܟ، ܛܠ ܟܠ ܐܢܝ ܓܘܢܩ̈ܐ ܕܦܠܚܝ ܡܢܘܟܘܢ، ܛܠ ܕܝܗܝ ܫܘܠܐ ܐܘܡܬܢܝܐ ܕܝܠܕ ܥܡܢ ܘܕܝܠܕ ܐܘܡܬܢ، طبعا ܒܟܠ ܫܘܡܗ̈ܐ، ܟܠܕܝ̈ܐ، ܐܬܘܪ̈ܝܐ، ܣܘܪܝܝܐ، ܐܪܡܝܐ، ܕܦܠܚܝܬܘܢ ܘܕܡܛܦܝܬܘܢ ܩܠܢ ܒܓܘ ܕܝܘܕܥܐ ܘܒܓܘ ܕܫܘܠܐ ܕܝܕܘܟܘܢ ܛܠ ܕܟܠ ܝܠܕ ܥܡܢ ܘܝܠܕ ܐܬܪܢ ܘܗܡ ܗܕܟ ܛܠ ܬܒܝܠ ܓܘܢܐܝܬ. ܗܘܝܬ ܟܒܝܪܐ ܒܣܝܡܐ ܘܕܝܗܒܠܘܟ ܛܠܢ ܐܗܐ ܐܝܩܪܐ ܕܗܘܐ ܠܘܟ ܐܪܚܐ ܡܝܩܪܐ ܒܐܗܐ ܣܘܕܐ ܕܝܠܢܝܐ. ܡܝܩܪܘܬܘܟ، ܐܝܟ ܗܕܡܐ ܒܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ، ܐܗܐ ܚܘܟܡܐ ܦܝܫܠܗ ܫܘܬܐܣܐ ܒܐܝܐ ܟܒܝܢܐ ܕܬܫܥܐ ܝܠܗ ܚܫܒܢ، ܩܡ ܩܘܪܒܐ ܕܬܠܬܐ ܫܢ̈ܐ، ܒܪܫܢܘܬܐ ܕܡܝܩܪܐ ܡܣܪܘܪ ܒܪܙܢܝ، ܗܘ ܕܡܘܩܪܒܐ ܝܠܗ ܒܫܘܪܝܐ ܫܬܐܣܬܐ ܕܐܗܐ ܟܒܝܢܐ، ܐܗܐ ܚܘܟܡܐ، ܠܚܘܪܙܐ ܚܘܟܡܝܐ، ܐܡܪܚ البرنامج الحكومي. ܐܝܟ ܗܕܡܐ، ܩܕܡ ܕܐܬܚ ܠܕܝܠܝܬܐ ܕܘܙܝܪܘܬܐ، ܐܝܟ ܗܕܡܐ ܒܐܗܐ ܟܒܝܢܐ، ܟܡܐ ܡܨܝܬܐ ܝܠܗ ܐܗܐ ܟܒܝܢܐ، ܐܗܐ ܚܘܟܡܐ، ܕܬܡܡܝ، ܕܓܫܡܢܝ، يحققون، يطبقون ܡܢ ܕܐܗܐ ܚܘܪܙܐ، من البرنامج الحكومي، ܒܡܬܚܐ ܕܐܢܝ ܬܠܬܐ ܫܢ̈ܐ ܕܗܘܐ ܠܗܘܢ؟ ܕܐܟܝ ܕܐܡܝܪܘܟ، ܐܝ ܟܒܝܢܐ ܝܠܗ ܟܒܝܢܐ ܕܬܫܥܐ ܕحكومة ܕܐܩܠܝܡܐ ܕܟܘܪܕܣܬܢ، ܘܝܠܗ ܫܩܠܬܐ ܫܘܠܢ̈ܐ ܕܐܬܝܐ ܛܠܗ ܡܢ ܬܡܢܝܐ ܟܒܝܢ̈ܐ ܩܕܡ ܡܢܗ، ܘܐܝܢ ܒܡܣܠܡܐ ܠܗ ܫܘܠܐ ܛܠ ܕܟܒܝܢܐ ܕܟܬܝܐ، ܟܒܝܢܐ ܕ10. ܡܝܩܪܐ ܪܫܢܐ ܕحكومة، ܡܝܩܪܐ ܡܣܪܘܪ ܒܪܙܢܝ، ܪܫܢܐ ܕܘܙܝܪ̈ܐ، ܒܓܘ ܕܝܘܡܐ ܟܠܢ ܝܡܐ ܠܢ ܒܓܘ ܕܦܪܠܡܢ ܟܘܪܕܣܬܢܝܐ، ܡܘܚ حكومة، ܘܦܝܫܠܗ ܗܘܐ ܠܗ ܛܠܢ ܩܠܐ ܕܡܡܬܠܢ̈ܐ ܕܥܡܐ ܕܐܩܠܝܡܐ ܕܟܘܪܕܣܬܢ، ܛܠ ܕܘܙܝܪ̈ܐ. ܒܗܘ ܝܘܡܐ ܦܝܫܠܗ ܛܪܝܚܐ، ܐܡܪܚ، ܚܘܪܙܐ ܕحكومة، ܝܢ ܐܡܪܚ برنامج الحكومي، ܘܕܐܟܝ ܕܐܝܬ ܟܕ ܟܒܝܪܐ ܡܢܕܝܢ̈ܐ ܦܝܫܠܗܘܢ ܒܪܝܐ ܡܢ ܐܝ برنامج حكومي. ܐܚܢܝ ܡܢ بداية ܫܘܠܢ ܦܝܫܠܢ ܣܡܝܚܐ ܕܪܩܘܒܠ ܬܪܝ تحديات، ܝܢ ܐܡܪܚ challenges ܟܒܝܪܐ ܪܒܐ. ܚܕ ܡܢܗ ܝܠܗ ܩܛܥܬܐ ܕ، ܐܡܪܚ budget ܡܢ ܕܒܓܕܕ، ܘܕܬܪܝ ܝܗܘܐ ܟܘܪܘܢܐ. ܕܐܟܝ ܕܐܚܬܘܟܘܢ ܗܘܐ ܟܝܕܥܝܬܘܢ، ܐܚܢܝ ܒܘܫ ܡܢ 10 ܝܪ̈ܚܐ ܦܝܫܠܗܘܢ ܩܛܝܥܐ، ܐܡܪܚ استحقاقات ܕܥܡܐ ܟܘܪܕܣܬܢܝܐ ܘܕحكومة ܕܐܩܠܝܡܐ ܕܟܘܪܕܣܬܢ ܡܢ ܒܓܕܕ. ܡܢ ܬܩܝܠܘܬܐ ܡܠܝܬܐ، يعني الموازنة المالية الاتحادية، ܩܡ ܩܛܥܝ ܗܘܐ ܠܗ ܚܘܟܡܐ ܕܒܓܕܕ. 10 ܝܪ̈ܚܐ ܚܕ ܦܠܣܐ، ܕܐܟܝ ܟܐ ܐܡܪܚ ܠܗ فلس أحمر، ܚܕ ܦܠܣܐ ܣܡܘܩܐ، ܠܐ ܡܫܘܕܪܗ ܛܠܐ ܕܐܪܒܝܠ. ܘܗܡ ܗܕܟ ܒܬܪ ܗܕܟ ܒܪܐ ܠܗ ܐܝܐ ܐܡܪܚ ܠܗ ܢܨܚܘܬܐ ܝܢ ܟܪܝܗܘܬܐ ܕܟܘܪܘܢܐ. ܘܦܝܫܠܗܘܢ ܣܝܩܐ ܒܘܫ ܡܢ ܬܠܬܐ ܐܪܒܥܐ ܝܪ̈ܚܐ ܟܠ مؤسسات ܐܡܪܚ ܕالدولة، ما عدا طبعا وزارات ܘܚܕܟܡܐ ܐܢܐ ܫܘܠܢ̈ܐ ܐܕܝܐ ܒܪܐ ܗܘܐ ܠܗ lockdown، غلقܬܐ كامل ܛܠܐ ܕمدن. ܟܠ ܐܢܝ تحديات ܕܒܪܐ ܠܗܘܢ، حكومة ܥܒܕ ܠܗ ܫܘܠܐ ܟܒܝܪܐ ܡܢ مشاريع استراتيجية ܦܝܫܠܗܘܢ ܥܒܝܕܐ ܓܘ ܕܐܪܒܝܠ، ܒܕܗܘܟ، ܒܣܠܝܡܢܝܐ، ܒܚܠܒܓܐ، ܒܓܪܡܝܢ، ܒܪܦܪܝܢ. ܕܐܟܝ ܕܚܙܐ ܠܘܟܘܢ شارع 120 ܚܠܨ ܠܗ، شارع 150 ܚܠܨ ܠܗ، شارع ܕ120 ܒܓܘ ܕܣܠܝܡܢܝܐ ܒܕܐ ܠܗ ܦܠܚܐ ܒܓܘܗ، مشاريع ܐܚܪܢܐ ܓܘ ܕܚܠܒܓܐ، ܟܒܝܪܐ ܡܢ مشاريع تركيز ܥܒܕ ܠܗ ܐܠܗ ܡܝܩܪܐ ܪܫܢܐ ܕܘܙܝܪ̈ܐ ܡܣܪܘܪ ܒܪܙܢܝ، ܝܗܘܐ ܐܠ ܒܓܘ ܕحقل ܕزراعة ܘܒܓܘ ܕالصناعة الزراعية. ܟܒܝܪܐ ܡܢ، ܐܡܪܚ ܠܗ، مشاريع ܕܐܝܬ علاقة ܒܓܘ ܕالأمن الغذائي ܦܝܫܠܗܘܢ ܥܒܝܕܐ، ܟܒܝܪܐ ܡܢ ܣܝܠܘܝ ܚܕܬܐ ܦܝܫܠܗܘܢ ܦܬܝܚܐ، ܡܢ مشاريع ܐܡܪܚ ܕܐܝܬ علاقة ܒܓܘ ܕمعلبات ܘܒܓܘ ܕتعليب ܘܒܓܘ ܕمواد غذائية ܦܝܫܠܗܘܢ ܦܬܝܚܐ، مستشفيات ܚܕܬܐ ܦܝܫܠܗܘܢ ܦܬܝܚܐ، مشروع ܕܐܡܪܚ ܠܗ ܕܐܝܬ علاقة ܒܓܘ ܕوزارة ܕܝܕܢ، مطار ܕܕܗܘܟ ܦܝܫܠܗ ܚܪܬܐ ܓܢ ܒܕܝܐ ܡܫܘܪܝܐ ܒܓܘܗ، ܕܐܚܢܝ ܟܐ ܥܒܕܚ إشراف ܐܠܗ ܒܓܘ ܕوزارة ܕܝܕܢ، ܒܓܘ ܕوزارة نقل واتصالات. ܐܢܝ ܟܠ ܫܘܠܢ̈ܐ ܘܫܘܠܢ̈ܐ ܐܚܪ̈ܢܐ كبيرة ܦܝܫܠܗ ܥܒܝܕܐ ܘܝܠܗ ܐܢ ܫܘܠܢ̈ܐ مستمر ܓܘ ܕܒܪܝܐ. ܐܢܐ ܝܒܝ ܡܛܝܡܢܢ ܐܝܐ كابينة ܕܐܡܪܢ ܝܠܗ ܚܕ ܡܢ أنجح كابينات ܕܐܬܝܬܐ ܝܠܗ ܐܠ ܕحكومة ܕܐܩܠܝܡܐ ܕܟܘܪܕܣܬܢ ܡܢ ܡܫܬܐܣܬܐ ܒܫܢܬܐ ܕ1992. ܥܡ ܕܐܢܝ ܣܘܝܦ̈ܐ، تحديات ܕܗܘܐ ܠܗܘܢ ܐܝܟ ܕܐܡܝܪܘܟ ܡܝܩܪܘܬܘܟ. ܚܕ ܢܘܩܙܐ ܕܐܢ ܐܬܐ ܠܗ ܠܒܠܝ ܐܚܢܝ ܐܝܟ ܥܒܘܕ̈ܐ ܓܘ ܚܩܠܐ ܕܝܘܕܥܐ، ܝܥܢܝ ܗܘܐ ܠܢ متابعات ܟܕ ܡܝܩܪܘܬܘܟ. ܚܕ ܡܢ ܢܘܩܙ̈ܐ ܪ̈ܫܝܐ، من النقاط الأساسية ܓܘ ܚܘܪܙܐ ܕܚܘܟܡܐ، برنامج حكومي ܕܩܡ ܡܩܪܒ ܠܗ ܡܝܩܪܐ ܡܣܪܘܪ ܒܪܙܢܝ، ܝܗܘܐ ܡܠܘܐܐ ܕܬܘܪܨܐ، الإصلاح. ܬܘܪܨܐ ܐܝܓܗ ܗܘܐ ܡܠܝܐ، مالي، ܗܘܐ ܡܕܒܪܢܝܐ، إداري، ܗܘܐ ܓܘ مجالات ܐܚܪ̈ܢܐ. ܟܡܐ ܡܨܝܬܘܢ ܒܐܗܐ ܚܩܠܐ ܬܡܡܝܬܘܢ ܚܕܟܡܐ ܦܣܘܥܝܬ̈ܐ، خطوات، ܒܡܠܘܐܐ ܕإصلاح؟ ܪܒܝ ܫܠܝܡܘܢ، ܩܡ ܟܠ ܡܢܕܝ ܗܘ إنجاز ܩܕܡܝܐ ܕܦܝܫܠܗ ܥܒܝܕܐ ܝܗܘܐ تمرير ܕقانون ܕچاكسازي ܟܐ ܐܡܪܚ ܠܗ، ܝܢ قانون الإصلاح. ܐܝ قانون ܕreform، ܕالإصلاح، ܦܝܫܠܗ ܦܠܝܚܐ ܐܠܗ كبيرة، ܝܥܢܝ ܐܢܐ ܟܐ ܬܟܪܢ جلسة ܐܚܪܝܬܐ ܕܗܘܐ ܠܢ ܓܘ ܕܡܘܬܒܐ ܕوزيرܐ ܝܢ مجلس الوزراء، ܡܝܩܪܘܬܐ ܟܐܟ ܡܣܪܘܪ ܒܪܙܢܝ ܘܡܢܗ ܐܡܪܚ ܚܠܦ ܪܫܢܐ ܕوزيرܐ ܟܐܟ ܩܘܒܕ ܛܠܒܢܝ ܘوزيرܐ ܟܠܗ، ܡܝܩܪܐ ܟܐܟ ܡܣܪܘܪ ܐܡܝܪܗ ܟܠ ܚܕ ܡܢܘܟܘܢ ܐܕܝܘܡ ܠܐ ܟܐ ܦܠܛ ܡܐܟܐ، ܠܐ ܚܠܨܚ ܠܗ ܐܝܐ مسودة ܘܠܐ ܡܫܕܪܚ ܠܗ ܛܠܐ ܕبرلمان ܟܘܪܕܣܬܢ. ܗܠ ܟܐ ܬܟܪܢ جلسة ܕܝܢ ܡܛܘܠ ܠܗ ܒܘܫ ܡܢ 9 ساعة و45 دقيقة. ܝܥܢܝ ܡܛܘܠ ܠܢ قرب ܕ10 ساعة ܐܚܢܝ ܝܬܝܒ̈ܐ ܓܘ ܕܚܕ قاعة. ܒܣ ܕܟܐ ܥܒܕܚ مناقشة ܕܐܝܐ قانون ܘܚܠܨ ܠܢ ܘܟܡ ܫܕܪܚ ܠܗ ܬܐ برلمان ܘܓܘ برلمان ܥܒܕ ܠܗܘܢ ܚܕܟܡܐ ܐܡܪܚ ܡܫܚܠܦܝܬ̈ܐ ܐܠܗ ܘܬܘܪܨܐ ܘبعدين ܟܡ ܦܠܛܝ ܠܗ. ܟܘܕ ܦܠܛ ܠܗ ܐܝ قانون ܐܬܐ ܠܗ ܛܠܢ ܦܝܫ ܠܗ ملزم ܬܐ وزراء ܐܚܢܝ ܒܕܘܟ ܒܓܘ ܕتطبيق ܕܝܕܗ. ܐܢܐ ܡܚܟܢܘܟ ܠوزارة ܕܝܕܝ. ܒܘܫ ܡܢ 5122 ܕܘܣ̈ܐ ܕملفات ܕموظفين ܟܡ ܦܬܚܚ ܠܗܘܢ، ܥܒܕ ܠܢ إعادة تقييم ܕܝܕܗ، إعادة نظر ܓܘܗ، ܒܘܫ ܡܢ، ܝܥܢܝ ܝܘܢ الرقم بالضبط، 50,748,750 ܕܝܢܪ̈ܐ ܒܣ بإعادة النظر الأولية ܕܥܪܘ ܛܠܐ ܕخزينة الدولة. ܨܦܝܬܘܢ ܠܗܘܢ، ܝܥܢܝ ܡܕܥܪܝܬܘܢ ܠܗܘܢ، ܥܪܘ ܛܠܐ ܕخزينة الدولة. مثلا ܐܝܬ ܗܘܐ موظفين ܫܩܝܠܐ ܠܗܘܢ، ܐܡܪܚ ܠܗ، عنوان إداري ܠܐ ܝܗܘܐ مستحق. ܟܡ ܫܩܠܚ ܠܗ ܡܢܗ. ܘܐܝܬ ܗܘܐ موظفين ܐܝܬ مستحق ܝܗܘܐ ܫܩܠܐ ܗܘܐ عنوان إداري، ܠܐ ܗܘܐ ܠܗ ܛܠܗ ܟܡ ܝܗܒܚ ܠܗ ܛܠܗ. ܐܝܐ ܚܕ، ܝܥܢܝ ܚܕ ܡܢܕܝ ܝܠܗ، طبعا كبيرة ܡܘܬܒ عدالة بين موظفين، ܐܝ ܦܝܫ ܠܗ ܦܠܝܚܐ ܐܠܗ وبعد مستمرين ܝܘܚ ܓܘ ܕܦܠܚܐ. ܘܗܡ ܗܕܟ، ܐܝ ܡܢܕܝ ܐܚܪܢܐ ܕإصلاح ܝܗܘܐ، ܐܚܢܝ مثلا ܓܘ ܕوزارة نقل واتصالات، ܒܘܫ قربة ܕ50 شركة اتصالات، ܕܘܣܝܬ ܕܝܕܗ ܟܡ ܚܘܠܚ ܠܗܘܢ ܛܠܐ ܕمحاكم، لأنه ܠܐ ܝܗܘܐ ملتزمين ܓܘ ܕܝܗܒܠܬ، ܐܡܪܚ مستحقات ܕالدولة، ܒܘܫ ܡܢ 3 ܡܠܝܪ̈ܐ ܕܝܢܪ̈ܐ ܟܡ ܡܕܥܪܚ ܠܗܘܢ ܛܠܐ ܕخزينة الدولة، 11 شركة، حاليا ܗܠ ܐܝ لحظة، ܕܘܣܝ ܕܝܕܗ ܒܓܘ ܕمحكمة ܝܠܗ، ܬܠܬܐ شركة ܦܝܫ ܠܗܘܢ حل ܥܒܝܕܐ، والغالبية العظمى ܡܢ ܐܢ شركات ܐܬܐ ܠܗ الوزارة، ܟܡ ܥܕܠܐ ܠܗ عقد، ܘܕܐ حاليا ܝܪܚܐ ܒܝܪܚܐ ܝܗܘܐ، ܐܡܪܚ المستحقات المالية ܛܠܐ ܕالخزينة الدولة، ܝܠܗ الخزينة العامة، ܝܠܗ ܛܠܐ ܕخدمة، ܐܡܪܚ ܝܥܢܝ خدمة ܕمواطنين. بالتأكيد، ܝܥܢܝ ܐܢܝ عقد ܦܠܚ ܠܢ ܐܠܗ ܠܐ ܒܣ ܓܘ ܕوزارة، ܝܥܢܝ ܠܐ ܓܘ ܕاتصالات، ܗܡ ܗܕܟ ܓܘ ܕنقل، ܗܡ ܗܕܟ ܓܘ ܕ، ܝܥܢܝ ܓܘ ܕمطارات، ܓܘ ܕمطارات ܥܒܕ ܠܢ ܚܕ مجموعة من عقود إعادة نظر ܓܘܗ ܘܟܡ ܥܒܕܚ ܠܗ تصحيح، ܕܥܪܘ بملايين الدولارات ܛܠܐ ܕالدولة، ܛܠܐ ܕخزينة الدولة، ܘܝܠܗ ܗܡ ܐܝ بعد مستمر، ܘܗܡ ܗܕܟ، بداية وضع ܕكورونا، ܩܪܐ ܠܢ ܟܠ شركات الاتصالات ܓܘ ܕܐܩܠܝܡܐ ܕܟܘܪܕܣܬܢ ܬܕ سعر ܕانترنت ܡܘܟܫܝ ܠܗ ܘquality ܡܙܝܕܝ ܠܗ. ܗܘ وقت، ܐܢܝ شركة ܒܘܫ ܪܒܐ ܕانترنت ܓܘ ܕܟܘܪܕܣܬܢ ܝܠܗ ܟܘܕܝ تغطية 70% ܡܢ ܟܘܪܕܣܬܢ ܫܡܥ ܠܗܘܢ ܐܠ ܕܩܪܝܬܐ ܕوزارة، ܘحسب ܕapplication ܕFastPay ܟܐܡܪܝ ܠܗ، 20% ܡܢ سعر ܕانترنت ܟܡ ܡܘܟܫܝ ܠܗ ܘ100% ܡܢ quality ܟܡ ܡܙܝܕܝ ܠܗ. فܐܝܐ ܝܗܘܐ ܚܕ إنجاز ܗܡ ܛܠܐ ܕكابينة ܘܗܡ ܛܠܐ ܕوزارة، ܘܗܡ ܗܕܟ ܐܢܝ عقود ܕܦܝܫ ܠܗܘܢ ܡܣܘܝܐ ܒܓܘ ܕمطارات، ܡܘܕܝܪܗ كبيرة ܡܢ ܕܦܪܐ، ܡܢ ܐܡܪܚ شایستەی دارایی ܕܐܟܝ ܟܐ ܐܡܪܝ ܓܘ ܕܟܘܪܕܝ ܛܠܐ ܕدولة. ܘܗܡ ܗܕܟ ܒܕܐ ܠܢ ܐܚܢܝ ܕܐ ܗܡ ܕܟ ܦܠܚܘܚ الموضوع ܕܟܐ ܐܡܪܚ ܠܗ پۆستە ܝܢ بريد، نظام البريدي ܕܝܕܢ إلى حد ما، ܐܡܪܚ مترهل ܝܠܗ، ܕܟ ܦܠܚܘܚ ܐܠܗ ܓܘ ܕ system ܕ PPP، Public Private Partnership، يعني الشراكة بين القطاع الخاص والقطاع العام. ܕܟ ܦܠܚܘܚ ܐܠܗ ܕܐ ܘܝܘܚ ܡܛܝܐ ܠܚܕ ܚܕܟܡܐ مراحل متقدم، ܘܟܘܕ ܦܐܫ موقع ܐܝܐ عقد، ܦܐܫ system ܕبريد ܓܘ ܕܐܩܠܝܡܐ ܕܟܘܪܕܣܬܢ ܥܒܝܕܐ ܛܠܗ مواءمة ܡܢ system العالمي، ܘܦܐܫ ܚܕ system متطور ܡܘܚܬܐ ܕܟܠܗ ܐܢܝ ܐܬܪ̈ܘܬܐ، وخاصة ܝܠܗ ܒܢܝܐ ܐܠ system ܕܐܬܪ̈ܘܬܐ ܕܐܡܪܘܚ خليج العربي. ܪܒܐ ܨܦܝܝ. ܐܢܐ ܦܣܘܥܝܬ̈ܐ، خطوات ܡܠܘܐܐ ܕܬܘܪܨܐ، إصلاح ܕܡܘܕܟܪܐ ܠܘܟ ܡܥܠܝܘܬܘܟ ܡܝܩܪܐ ܘܙܝܪܐ، ܓܘ ܘܙܝܪܘܬܐ ܕܡܫܢܝܢܘܬܐ ܕنقل ܝܗܘܐ ܛܒܐ. ܐܝܬܠܘܟ ܚܕ، ܐܡܪܚ ܝܕܥܬܐ، معلومات، ܐܢ ܘܙܝܪܘܝܬ̈ܐ ܐܚܪ̈ܢܐ ܡܨܝ ܠܗ ܗܪ ܗܕܟܐ ܦܣܘܥܝܬ̈ܐ ܫܩܠܝ ܘܡܕܥܪܝ ܚܟܡܝܘܬܐ ܪܒܬܐ، ܐܡܪܚ، ܕܦܪܐ ܝܢ ܙܘܙ̈ܐ ܩܐ ܬܩܝܠܘܬܐ ميزانية ܕܚܘܟܡܐ، ܐܝܟ ܟܒܝܢܐ ܓܘܢܐܝܬ؟ بالتأكيد، يعني، ܟܠ وزير ܦܠܝܚܐ ܝܠܗ، ܘܐܢܐ ܠܐ ܟܒܕ ܡܬܢ ܫܡܐ ܕܟܘ وزير ܕܠܐ ظلمن، ܟܠܗ ܝܠܗ ܚܒܪ̈ܘܬܝ. يعني بشكل عام. ܒܣ ܫܘܠܐ ܟܒܝܪܐ ܗܘܐ ܒܪܝܐ ܠܓܘ ܕܘܙܝܪܘܬܐ ܕداخلية، ܓܘ ܕ system ܕ ܓܗܬܐ ܦܝܫܐ ܗܘܐ ܡܚܟܝܬܐ ܡܚܠܝܬܐ ܒܘܬ ܐܡܪܝ ܠܗ ܒܥܪܒܝ فضائيين مثلا، ܐܢ ܐܝܬܢ ܚܕܟܡܐ ܫܡܢ̈ܐ ܐܝܬܢ ܐܝܢܐ ܦܪ̈ܨܘܦܐ ܠܝܬܢ. ܠܐ، ܠܐ، ܐܢܝ ܟܠܗ حل ܦܝܫܠܗ ܥܒܝܕܐ ܓܘ ܕموضوع ܕقانون ܕچاكسازي. ܝܥܢܝ ܐܡܪܚ، يعني، ܐܡܪܚ قانون، ܝܥܢܝ ܢܡܘܣܐ ܕإصلاح. ܦܝܫܠܗ ܐܢܝ حل ܥܒܝܕܐ ܓܘ ܕوزارة الداخلية، ܟܒܝܪܐ ܫܘܠܐ ܒܪܝܐ ܝܠܗ، بوزارة البلديات، بوزارة مالية، بوزارة أوقاف، ܒܓܘ ܕوزارة التربية، ܒܓܘ ܕ، ܝܥܢܝ، ܡܪܡܚ ܟܠܗ ܐܢܝ وزارة ܕܝܕܢ، وزارة العدل، ܐܢܝ وزارة ܟܠܗ ܦܝܫܐ ܝܠܗ ܦܠܝܚܐ ܓܘ ܕܟܠܗ دوسيات ܕموظفين ܒܓܘ ܕܒܓܢܗ ܓܘ ܕديوان ܕمجلس الوزراء، ܦܠܝܚܐ ܝܠܗ ܟܒܝܪܐ، ܟܠܗ دوسيات ܦܝܫܐ ܝܠܗ إعادة نظر ܓܘܗ، ܘܦܝܫܐ ܝܠܗ ܡܘܕܝܪܐ مبالغ كبيرة ܪܒܐ ܛܠܐ خزينة الدولة. ܘܗܡ ܗܕܟ ܐܬܝܐ ܝܠܗ ܕܐ مثلا ܕܟ ܦܠܚܝ مثلا ܕܐ حكومة ܕܐ ܐܝܬܢ ܚܕ برنامج ܟܒܝܪܐ واضح ܐܠ ܕܡܪܡܚ ܠܗ تنظيم ܕܡܣܙܓܪܬܐ ܕموضوع الضرائب، ܕموضوع ܕعقود مثلا ܕوزارة ܕبلديات، ܕناوخو، وزارة الداخلية ܕܐ ܕܟ ܦܠܚܐ ܐܠ ܕمشاريع ܕܐܝܬ علاقة ܒܓܘ ܕتنظيم ܕܗܬܘܟܘ ܝܢ ܐܡܪܚ ܠܗ المرور بطريقة جدا منظمة، وكاميرات ܦܝܫܝ ܡܘܬܒܐ ܬܚܛܪ ܕܠܐ ܦܝܫܝ ܩܐ ܒܪܝܐ ܐܢܝ حوادث السير. ܗܘ ܝܘܡܐ وزير الداخلية ܡܬܐ ܠܗ ܚܕ قانون جدا ܡܣܘܙܓܪܐ الموضوع ܕحمل السلاح ܘܕܐܟܝ ܡܣܙܓܪܝ ܠܗ ܟܟܐ ܒܓܘ ܕܐܬܪܐ، ܒܓܘ ܕܐܩܠܝܡܐ ܕܟܘܪܕܣܬܢ ܡܪ ܐܡܪܘܚ. ܝܥܢܝ ܝܠܗ ܟܠ وزير ܟܠ ܚܕ ܒܫܘܠܐ ܕܓܢܗ ܟܒܝܪܐ ܟܗܝܐ ܝܠܗ ܘܕܟ ܦܠܚܝ ܡܩܕ ܗܘ ܡܩܪܒܝ ܛܠܐ ܕܐܡܪܘܚ مواطنين ܕكردستان، وطبعا ܓܘ ܕإشراف ܕܡܝܩܪܐ ܪܫܢܐ ܕوزيرܐ ܟܐܟ ܡܣܪܘܪ ܒܪܙܢܝ. ܪܒܐ ܨܦܝܝ. ܣܒܪܢ ܝܠܗ ܒܡܢܬܝܬܐ ܒܟܠ ܡܢܕܝ ܕܐܝܬ ܓܘܗ ܛܒܬܐ ܩܐ ܟܠܝܗܝ ܒܢܝ̈ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܒܐܗܐ ܣܘܕܐ ܝܗܘܐ ܚܕ ܡܢܗܪܬܐ ܒܘܬ ܚܘܟܡܐ ܓܘܢܐܝܬ. ܓܘܗ ܡܝܩܪܘܬܘܟ ܡܘܩܪܒ ܠܘܟ ܚܕܟܡܐ ܕܝܠܝܬ̈ܐ، تفاصيل ܒܘܬ ܘܙܝܪܘܬܐ ܕܡܫܢܝܢܘܬܐ، ܕܝܘܬ ܡܥܠܝܘܬܘܟ وزير ܕܡܫܢܝܢܘܬܐ. ܐܢ ܐܝܬ ܦܝܫܐ ܡܢܕܝܢ̈ܐ ܐܚܪ̈ܢܐ ܝܥܢܝ ܡܨܝܬܘܢ ܒܡܬܚܐ ܕܐܢܝ ܬܠܬ ܫܢ̈ܐ ܐܝܟ وزارة ܒܪܫܢܘܬܐ ܕܡܝܩܪܘܬܘܟ، ܬܘܡܡܝܬܘܢ ܡܢ ܬܪܡܝܬܐ، مشاريع، ܡܢ ܢܨܚܢ̈ܐ، إنجازات ܐܚܪ̈ܢܐ، ܐܝܬ ܦܝܫܐ ܡܐ ܡܚܒܬ؟ ܐܚܢܝ ܓܘ ܕوزارة نقل واتصالات ܟܘܕ ܒܕܐ ܠܢ ܓܘ ܕܫܘܠܐ ܩܡ ܟܠ ܡܢܕܝ ܟܡ ܣܙܓܪܘܚ ܠܗ، ܝܥܢܝ ܟܡ ܪܕܡܘܚ ܠܗ وضع ܕوزارة. ܐܢܝ عقود ܕܓܘ ܕوزارة ܦܝܫܠܗ ܟܠܗ ܡܬܝܐ، دراسة ܥܒܝܕܐ، إعادة نظر ܥܒܝܕܐ. ܬܢܝܬܐ ܕܚܝܪܬܐ، إعادة نظر. ܬܢܝܬܐ ܕܚܝܪܬܐ ܓܘ إعادة نظر. ܐܢܝ عقود ܐܝܡܢ ܕܟܡ ܚܙܘܚ ܠܗ ܐܝܒܗ ܡܢܕܝ غير قانوني، ܦܝܫܠܗ ܡܚܘܠܐ ܛܠܐ ܕمحكمة ܘܛܠܐ ܕمدعي العام. ܐܝܡܢ ܕܡܢܕܝ قانوني ܝܠܗ ܦܝܫܠܗ ܡܪܘܕܒܐ، ܡܣܘܙܓܪܐ ܛܠܐ ܕمصلحة ܕمواطنين ܘܛܠܐ ܕمصلحة ܕܗܡ نفس الوقت المستثمر ܕܟܐ ܦܠܚ ܓܘܗ. ܐܢܝ شركات ܕܠܐ ܝܗܘܐ ملتزم ܘܟܡ ܩܪܚ ܠܗ ܠܐ ملتزم ܠܗ ܓܘ ܕوزارة، ܟܡ ܝܗܒܚ ܠܗ المحكمة ܘܚܕܟܡܐ ܡܢܗ ܦܝܫܠܗ حل ܥܒܝܕܐ، ܐܚܪܢܐ ܦܝܫܠܗ ܡܘܬܒܐ ܐܠܗ ضرائب ܘܦܝܫܠܗ ܡܘܬܒܐ ܐܠܗ مستحقات مالية، ܦܝܫܠܗ ܡܘܕܝܪܐ بالمليارات ܛܠܐ ܕدولة. هم ܐܢܝ ܓܘ ܕطبعا ܓܘ ܕاتصالات، حقل اتصالات، ܓܘ حقل النقل، ܒܓܘ ܕمطارات، ܘܗܡ ܗܕܟ ܓܘ بريد. ܐܢܝ ܟܠܗ ܦܝܫ ܠܗܘܢ ܣܘܣܓܪܐ، ܗܡ ܗܕܟ ܐܝܬܢ ܐܡܪܚ ܠܗ project ܕ city bus، ܝܥܢܝ ܝܠܗ ܛܠܐ النقل العام داخل المدن، ܝܠܗ ܚܠܝܨܐ project، تصاميمه ܟܠܗ ܚܠܝܨܐ، ܣܦܝܪܝ ܝܘܚ ܐܬܝ مستثمرين ܫܩܠܝ ܠܗ ܓܘ ܕܐܪܒܝܠ ܘܒܕܗܘܟ ܘܓܘ ܕسليمانية ܘحلبجة. ܘܗܡ ܗܕܟ ܦܝܫܐ ܝܠܗ ܦܠܝܚܐ ܐܠ موضوع، ܝܥܢܝ مشروع ܗܕܝܐ ܡܛܐ ܠܗ لأكثر من حدود 40% من إنجاز ܕܝܗ ܓܘ ܕܐܪܒܝܠ، ܝܠܗ موضوع ܕشريط ܘلوجو وبطاقة المعلومات ܕسيارات التاكسي، ܬܕ ܥܒܕܚ ܠܗ سيارات التاكسي تنظيم ܦܝܫܝ مهنة، ܝܥܢܝ سياقة سيارة الأجرة ܦܝܫܐ مهنة ܒܓܘ ܕكردستان. ܐܚܢܝ ܡܘܕ ܠܢ ܡܬܙ إنه أول شي لازم ܐܝ سايق التاكسي ܐܙܠ ܐܠ دائرة، ܐܡܪܚ ܠܗ ܓܘܣܬܢܘܐ ܝܢ النقل، ܒܡܠܝ ܠܗ form، ܡܚܘܠܝ ܠܗ ܐܠ مرور، ܓܘ ܕمرور ܒܥܒܕܝ فحص ܕܥܝܢܬ̈ܐ، ܒܚܙܝ إجازة ܕܝܕܗ، ܡܢ ܬܡܐ ܒܡܚܘܠܬܐ ܐܝܟܐ، ܡܚܘܠܬܐ ܐܠ ܕآسايش، ܐܠ ܐܡܪܚ ܠܗ دائرة الآسايش، ܬܡܐ ܒܥܒܕܝ ܠܗ background check من الناحية الأمنية، مختار وإلى آخره، ܒܗܕܝ ܚܙܝ إنه ܗܘ أمنياً ܝܠܗ ܚܕ ܐܢܫܐ ܚܫܝܚܐ. ܡܢ ܬܡܐ ܒܐܙܠ ܐܝܟܐ، ܒܐܙܠ ܠوزارة الداخلية، ܟܐ ܐܡܪܚ ܠܗ دائرة البنجامور، ܝܢ ܐܡܪܚ ܠܗ ܐܝ ܕܘܟܬܐ ܕܐܝܬ ܓܘܗ دوسيات ܕجنايات، إنه ܐܝ شخص ܠܝܬ ܐܠܗ ܟܘ جناية. ܠܐ ܟܐ ܡܨܐ ܐܡܪܢ ܢܘܚ ܝܠܗ ܒܣܘܪܬ، ܝܥܢܝ ܐܝ لازم بعد ܓܘܢܚܐ، ܓܘܢܚܐ ܠܐ ܗܘܐ ܐܠܗ، التحقيق الجنائي ܬܡܐ ܒܐܙܠ، ܒܚܝܪܝ ܓܘ ܕܘܣܝ ܕܝܕܗ ܒܥܒܕܝ ܠܗ background check، ܒܚܙܝ إنه ܐܝ ܐܢܫܐ سابقاً ܝܠܗ ܓܢܝܒܐ، ܝܠܗ ܪܚܘܩܐ ܡܐܟܐ ܡܚܘܪܫܐ ܒܓܘ ܕܚܕ ܢܩܒܐ، ܝܢ سوابق، ܝܥܢܝ ܐܝ سوابق ܗܘܐ ܠܗ. ܐܢ ܗܘܐ ܠܗ سوابق ܠܐ ܗܘܝ ܠܗ إجازة التاكسي. ܘܐܢܝ ܟܠܗ ܥܒܕ ܠܗ ܐܝܐ، ܝܥܢܝ ܕܐ كبيرة ܓܗܐ، كبيرة مشاكل ܒܪܝܐ ܠܗ، ܕܐ ܟܠ تاكسي ܐܝܬ ܓܘܗ كارت ܙܢܝܪܝ، ܥܒܪܬ ܒتاكسي ܒܚܙܬ ܫܡܐ ܕسايق ܡܢܝ ܝܠܗ ܘمعلومات ܕܝܗ، ܘلوجو ܒܪܝ، ܐܝܬ لوجو ܐܝܬ رقم. كبيرة حالات ܒܪܐ ܠܗ مواطنين ܡܢܫܐ ܠܗ موبايلات، ܡܢܫܐ ܠܗ ܦܪ̈ܐ، ܡܢܫܐ ܠܗ أوراق ܒܓܘ السيارات، ܒܣ ܟܡ ܡܬܝ ܠܢ لوجو السيارة، ܝܥܢܝ رقم اللوجو، ܟܡ ܚܒܪܝ ܠܗ من دائرة، ܐܡܝܪܐ ܛܚ أسرع وقت ܡܬܬ ܠܗ ܐܝܐ ܡܢܕܝ ܘܩܡ ܡܬܝ ܠܗ، ܗܘܝ ܒܣܝܡܐ. ܦܐ ܐܝ ܡܢܕܝ ܝܠܗ، ܝܥܢܝ، ܡܣܙܓܘܪܐ ܕܫܘܠܐ ܕتاكسي، ܕܦܠܝܚ ܝܘܚ ܐܠܗ ومستمرين ܝܘܚ. ܒܓܘ ܕموضوع ܕمطارات، كبيرة مشاريع ܦܝܫ ܠܗ ܥܒܝܕܐ ܓܘ مطارات، عقود ܦܝܫ إعادة نظر ܒܪܝܐ ܓܘܗ، ܡܘܕܝܪ ملايين دولارات ܛܠܐ ܕحكومة، ܕخزينة، ܘܗܡ ܗܕܟ ܛܠܐ ܕܐܡܪܚ ܠܗ ܡܢܛܘܝܐ ܕمطارات ܠܩܕܡܐ ܓܘ ܕسليمانية ܘܓܘ ܕܐܪܒܝܠ، ܘܗܡ ܗܕܟ ܒܐܡܪܐ ܕܪܫܢܐ ܕوزير ܡܝܩܪܐ ܡܣܪܘܪ ܒܪܙܢܝ، ܒܕܐ ܠܢ ܓܘ ܕܫܘܠܐ ܒܓܘ ܕمطار ܕܕܗܘܟ، بإعادة نظر ܓܘ ܕܟܠ عقود ܕܬܡܐ، وإعادة نظر ܓܘ ܕحسابات، ܘܚܛܪ ܚܠܨܚ ܠܗ ܐܝ دراسة ܘܒܥܒܕܚ ܚܪܬܐ ܓܢ ܒܓܘ ܕܐܝ project ܕمطار دولي ܒܓܘ ܕܕܗܘܟ. ܗܡ ܗܕܟ ܕܐܟܝ ܡܘܚܟܐ ܠܝ الموضوع ܕبريد، بريد ܦܠܚ ܠܢ ܐܠܗ ܓܘ ܕܐܝ وضع ܕܐܝܬܢ حالياً، ܦܠܚ ܠܢ ܐܠܗ، ܚܕܟܡܐ ܡܢܕܝܢ̈ܐ ܗܘ ܦܝܫ ܠܗ ܥܒܝܕܐ، سعر ܕبريد ܦܝܫ ܠܗ ܡܘܟܫܐ، ܒܣ ܗܘ نظرة ܕܝܢ ܝܠܗ ܐܚܢܝ ܐܝܬܢ طموح كبيرة ܒܘܫ ܪܒܐ ܓܘ ܕخدمة البريدية ܒܓܘ ܕكردستان، ܒܐܩܠܝܡܐ ܕكردستان. ܬܐ ܗܕܟ ܦܠܚ ܠܢ ܕܐܡ ܚܕܟܡܐ شركات ܕܝܠܗ مختصين ܓܘ ܕܐܝ موضوع، ܕܥܒܕܚ ܚܕ system ܚܕܬܐ ܛܠܐ ܕبريد ܒܓܘ ܕكردستان، ܓܘ ܕصفة، ܝܥܢܝ ܓܘ ܕصيغة PPP، ܐܡܪܚ، ܝܥܢܝ الشراكة بين القطاع العام والقطاع الخاص، ܡܛܝܚ المراحل المتقدمة ܒܓܘ ܕܐܝ موضوع. ܘܗܡ ܗܕܟ ܠܐ ܡܢܫܘܚ ܐܝܬܢ ܐܚܢܝ قسم ܓܒܢ مديرية العامة للطقس وللرصد الزلزالي. ܗܡ ܗܕܟ كبيرة محطات ܚܕܬܐ ܦܝܫܐ ܠܗ ܡܘܬܒܐ ܓܘ المناطق الجبلية ܒܓܘ ܕكردستان، ܒܓܘ ܕܐܪܒܝܠ، ܒܕܗܘܟ، ܒسليمانية، ܒܓܘ ܕحلبجة ܘܒܪܦܪܝܢ ܘܒܓܘ ܕܟܠ ܐܢܝ مناطق ܕܝܕܢ. ܘܚܕ ܡܢ، ܝܥܢܝ، ܐܝ ܕܘܟܬܐ ܕܟܘܕܝ اعتماد ܐܠܗ حتى ܐܡܪܚ دول ܡܘܚܘܬܐ متطورة ܓܘ ܕܐܘܪܘܦܐ ܘܓܘ ܕܐܡܪܝܟܐ، ܫܩܠܝ معلومات ܡܢ مديرية العامة للرصد الزلزالي والطقس ܒܓܘ ܕوزارة نقل واتصالات ܒܓܘ ܕحكومة ܕإقليم كردستان. ܐܢܝ ܫܘܠܢ̈ܐ ܘܫܘܠܢ̈ܐ ܐܚܪ̈ܢܐ ܦܝܫܐ ܝܠܗ ܦܠܝܚܐ ܐܠܗ، ܗܡ ܗܕܟ ܓܘ ܕinternet، ܐܚܢܝ ܐܝܬܢ مشروع ܕܝܠܗ مستمر، مشروع ܕfiber optic ܟܐ ܐܡܪܚ ܠܗ، FTTH، ܝܥܢܝ ܡܛܦܘܝܐ ܕinternet ܛܠ ܒܝܬܘܬ̈ܐ. ܐܕܝܘܡ ܐܝ مشروع ܕcables، الكابل الضوئي، ܡܛܝܐ ܝܠܗ مو بس ܓܘ ܕكردستان المدن، ܘمو بس ܛܠ النواحي، ܐܝܢܐ ܡܛܝܐ ܝܠܗ حتى ܠܚܕ مجموعة من القرى الحدودية ܗܡ. ܕܐܝܐ ܡܢܕܝ ܝܠܗ ܚܕ ܡܢܕܝ كبير ܡܦܨܚܢܐ ܛܠܢ، لأنه ܐܝ ܡܢܕܝ ܓܘ دول ܕܓܘܕܪܢܐ ܠܝܬܢ، ܐܚܢܝ ܝܠܗ ܒܢ تحقيق ܥܒܕܚ ܠܗ. ܘܗܡ ܗܕܟ ܛܠܝܒܐ ܝܘܚ ܡܢ شركات ܕܦܠܚܝ ܡܢ ܕوزارة أنه ܦܠܚܝ، ܐܚܢܝ ܡܢ ܫܢܬܐ 2014 ܦܠܚ ܠܢ ال LTE، ܒܓܘ ܕܡܝܟܒܝܢܐ ܚܕܬܐ، ܟܡ ܡܙܝܕܝ ܠܗ سرعة internet، ܟܡ ܥܒܕܝ ܠܗ LTE-A، ܝܥܢܝ advanced ܝܠܗ، متطور. ܕܐ ܛܠܒ ܠܢ ܡܢܗ أنه ܦܠܚܝ ܐܙܠܚ نحو ال 5G، ܝܥܢܝ الجيل الخامس ܓܘ internet ܘبسرعة ܕܝܕܗ، ܘܐܝ ܕܟ ܦܠܚܚ ܠܗ إن شاء الله ܒܐܢܝ ܩܪ̈ܝܒܢܐ ܦܝܫܐ ܐܥܠܢܘܬܐ. ܪܒܐ ܨܦܝܝ. ܒܐܡܝܢܘܬܐ ܐܚܢܢ ܒܛܠܒܚ ܡܢܬܝܬܐ ܩܐܠܘܟܘܢ ܓܘ ܦܘܠܚܢܘܟܘܢ. ܡܝܩܪܘܬܘܟ ܐܡܪܘܟ، ܩܛܥܬܐ ܕܬܩܝܠܘܬܐ ܟܡܐ ܝܘܬ ܕܦܪܐ ܡܢ ܚܘܟܡܐ ܚܘܝܕܝܐ ܚܕ ܡܬܚܐ، ܚܕ فترة، ܘܐܝܬ ܗܘܐ ܡܪܥܐ ܕكورونا، ܐܢܐ ܝܠܗ ܩܛܪ̈ܐ، ܬܪܩܠܝܬ̈ܐ، معوقات، ܡܐ ܐܚܪܢܐ ܐܝܬ ܗܘܐ ܩܛܪ̈ܐ ܓܘ ܫܘܠܝܟܘܢ ܐܝܟ ܘܙܝܪܘܬܐ ܕܡܫܢܝܢܘܬܐ، وزارة النقل، معوقات اللي تحول أمام، يعني، تحقيق بعض المنجزات الأخرى؟ ܗܘܝ أكيد ܩܛܥܬܐ ܕܦܪܐ ܕܝܠܗ ܚܠ طبعا مستمر، ܝܥܢܝ ܐܢܝ ܕܟܐܬܝ ܛܠܐ ܕكوردستان ܕܐ ܠܐ ܝܠܗ 5% ܡܢ ܚܩܘܬܐ ܕܟܐܬܝ ܡܢ حكومة ܕܒܓܕܕ. ܚܕ مبلغ محدد. ܚܕ مبلغ محدد، ܣܘܠܦܐ 200 مليار، ܐܢܝ ܠܐ ܟܘܕܝ 5% ܡܢ حق ܕܥܡܐ ܕكوردستان وحكومة إقليم كردستان. ܡܥܠܝܘܬܐ ܕܘܙܝܪܐ، ܐܝܬ ܠܝ ܚܕ ܫܘܐܠܐ، ܚܕ ܒܘܩܪܐ ܒܘܬ ܐܣܘܪܐ ܒܝܠ ܚܘܟܡܐ ܕܐܩܠܝܡ ܘܚܘܟܡܐ ܕܒܓܕܕ ܒܐܬܐ ܒܬܪ. ܝܥܢܝ ܦܐ ܚܕ ܝܗܘܐ، ܬܪܝ كورونا كبيرة ܡܘܬܝܪܐ. ܟܠܗ ܕܘܢܝܐ ܐܚܪܢܐ. ܡܘܬܝܪܐ ܟܠܗ ܕܘܢܝܐ، ܡܘܬܝܪܐ ܐܠܢ. ܬܠܬܐ ܐܝܬܢ ܐܚܢܝ كبيرة ܓܗ̈ܐ، ܐܡܪܚ ܚܕ مشكلة ܡܢ ܓܗܬܐ ܓܗܬܐ ܡܢ مواطنين ܟܒܪܝܐ. شركات ܐܝܡܢ ܕܟܠܢ، ܝܥܢܝ ܚܙܚ إنه شركة ܠܐ ܟܥܒܕܐ التزام، ܝܗܒܚ ܠܗ ܛܠܐ ܕقانون، ܡܩܕܡܚ ܠܗ المحكمة. ܒܣ مواطنين ܐܝܬܢ مشكلة، مثلا ܟܘܕ ܒܥܘܚ ܡܘܬܒܚ برج ܬܐ internet. ܝܐܬܝ مواطنين ܐܡܪܝ ܠܐ ܡܘܬܒܬ ܠܗ ܠܐܟܐ، ܡܘܬܒ ܠܐܟܐ، ܠܐܟܐ ܠܐ ܡܘܬܒܬ ܠܗ، ܡܘܬܒ ܠܐܟܐ. والله ܬܡܐ والله ܟܥܒܕ ܠܢ مشكلة ܕܢܣܚܘܬܐ وكذا. ܐܚܢܝ ܟܥܒܕܚ تعامل ܡܢ facts، ܝܥܢܝ ܡܢ حقائق. ܡܩܕܡܚ كتاب ܛܠ وزارة الصحة، ܟܐܡܪܚ ܐܝܐ برج ܐܝܬ ܠܗ ܟܘ مشكلة، ܐܢ ܗܘܝܐ ܠܗ مشكلة ܡܘܪܢ ܬܐ ܫܩܠܚ ܠܗ، ܐܢ ܠܝܬ ܠܗ مشكلة ܬܐ ܦܐܫ، ܝܥܢܝ ܐܚܢܝ ܥܒܕܚ تعامل حسب الحقائق الموجودة. ܘܗܡ ܗܕܟ ܐܝܬܢ كبيرة ܓܗ̈ܐ مشاكل ܡܢ ܐܢܝ ܐܡܪܚ ܢܦܠ ܕܦܠܚܝ مثلا، ܕܟܦܠܚ ܕܟܒܢܐ ܒܝܬܐ ܩܛܥ ܠܘܟ internet، محافظة بكاملها ܩܛܥ ܠܗ. ܦܐ ܡܚܠ ܟܝܒܠܬ ܕinternet، ܐܢܝ مشاكل ܝܠܗ يومية ܘܟܦܝܫܝ ܚܠܘܝܕܐ. ܐܝܬܢ ܐܡܪܚ ܥܘܕܪܢܐ، تعاون ܝܢ ܫܩܠܝܗܒܐ ܒܝܢܬ ܘܙܝܪܘܬܐ ܕܡܫܢܝܢܘܬܐ ܠܐܟܐ ܓܘ ܐܩܠܝܡܐ ܘܘܙܝܪܘܬܐ ܕܡܫܢܝܢܘܬܐ ܚܘܝܕܝܬܐ ܥܠ ܫܘܝܐ ܕܥܝܪܩ ܓܘ ܒܓܕܕ، ܐܝܬ ܚܕ ܫܩܠܝܗܒܐ ܒܝܢܬܘܟܘܢ؟ ܐܝܬ ܚܕ ܡܢܕܝ ܛܠܐ ܕܗܘܐ واضح ܛܠܐ ܕܚܙܝܢ̈ܐ ܡܝܩܪ̈ܐ، ܫܘܠܐ ܕܟܥܒܕܐ ܠܗ ܐܟܐ ܘܙܝܪܘܬܐ ܕنقل واتصالات، ܓܘ ܕܒܓܕܕ ܚܡܫܐ ܘܙܝܪ̈ܐ ܟܥܒܕܝ ܠܗ. ܐܝܬܢ ܘܙܝܪܘܬܐ، وزير النقل، ܘܐܝܬܢ CMC، ܗܘ ܕܝܠܗ، ܕܝܠܗ، ܐܡܪܚ ܠܗ، هيئة الاتصالات والإعلام. ܘܐܝܬܢ وزير الاتصالات، ܘܐܝܬܢ الأمانة العامة، ܗܡ ܕهيئة، أمين عام، ܘܐܝܬܢ ܗܡ، ܐܝܬ ܠܗ علاقة ܒܓܘ ܕمطارات، ܝܠܗ هيئة الطيران المدني. ܝܥܢܝ ܐܢܐ ܝܢܐ ܫܘܬܐܣ̈ܐ، ܐܢܝ ܚܡܫܐ ܢܬܘ ܝܠܗ ܘܙܝܪ̈ܐ، ܬܪܝ ܡܢܗ ܝܠܗ وزراء ܘܬܠܬܐ ܡܢܗ ܝܠܗ بصفة وزير. ܐܚܢܝ ܐܢܐ ܓܘ ܕܒܓܕܕ، ܐܢܐ ܝܥܒܕܢ ܫܘܠܐ ܓܘ ܕكردستان، ܝܥܢܝ ܓܘ ܕوزارة ܕܝܕܢ ܐܚܢܝ ܟܠܗ ܐܢܐ ܫܘܠܢ̈ܐ ܥܒܕܚ ܠܗ ܓܘ ܕܚܕ وزارة، ܠܬܡܐ ܝܥܒܕܝ ܠܗ ܚܡܫܐ ܡܝܩܪ̈ܐ. ܦܐ ܐܚܢܝ اتصالاتي ܐܢܐ كوزيرة ܡܢ ܐܢܐ ܚܡܫܐ ܡܝܩܪ̈ܐ ܝܠܗ كبيرة ܗܘܐ، ܘكوزارة ܗܡ كstaff ܝܠܗ كبيرة ܗܘܐ. ܘܟܠ ܡܩܕ ܐܢܘ ܐܬܝܐ ܠܗ ܐܟܐ ܒܥܝܐ ܠܗ ܫܘܠܐ ܡܢܢ، ܝܘܚ ܥܒܝܕܐ ܡܢܗ تعامل حسب الدستور وحسب القانون، ܘܝܘܚ ܥܒܝܕܐ ترحيب ܓܘܗ كشريك ܒܓܘ ܕܚܕ ܐܬܪܐ. ܝܘܚ ܟܠܢ ܝܘܚ ܒܓܘ ܕܚܕ ܐܬܪܐ، ܘܐܝ ܐܬܪܐ لازم ܟܠܢ ܚܕܡܚ ܠܗ ܘܚܕܡܚ، ܐܡܪܚ، ܗܕܡ ܝܢ مواطنين ܕܐܝܐ ܐܬܪܐ، ܒܢܘܢ̈ܐ ܕܐܝܐ ܐܬܪܐ. ܘܐܢܘ ܝܗܒܝ ܐܝ ܣܗܕܘܬܐ ܛܠܢ ܬܐ ܕܐܚܢܝ تعامل ܕوزارة ܡܢܗ، ܘܐܝܐ طبعا ܝܠܗ ܚܕ ܡܢ تعليمات ܘأوامر ܕܡܝܩܪܐ ܪܫܢܐ ܕܘܙܝܪ̈ܐ ܟܐܟ ܡܣܪܘܪ ܒܪܙܢܝ، ܬܐ ܕܐܚܢܝ بكامل تعاون ܥܒܕܚ ܡܢ ܕشريك ܕܝܕܢ ܓܘ ܕܐܬܪܐ، ܒܓܘ ܕحكومة ܕܐܡܪܚ الفدرالية ܒܓܘ ܕܒܓܕܕ. ܘܗܡ ܗܕܟ ܟܠ ܫܘܠܢܢ ܝܠܗ ܡܢܗ ܒܢܝܐ ܝܢ ܡܫܘܬܐܣܐ ܐܠ ܕܢܡܘܣܐ ܕܐܬܪܐ ܝܢ ܢܡܘܣܐ ܕܥܝܪܩ. ܪܒܐ ܨܦܝܝ. ܡܥܠܝܘܬܐ ܕܘܙܝܪܐ ܕܡܫܢܝܢܘܬܐ، ܐܚܢܢ ܗܪ ܒܗܘܐ ܠܢ ܚܕ ܩܨܐ ܐܚܪܢܐ ܐܡܪܚ ܟܠܝܬܐ ܓܒܐ ܕܐܣܘܪܐ ܒܝܠ ܚܘܟܡܐ ܕܐܩܠܝܡܐ ܘܚܘܟܡܐ ܕܒܓܕܕ. ܐܝܢܐ ܒܬܪ ܚܕ ܡܢܝܚܬܐ ܟܪܝܬܐ ܐܢ ܝܗܒܬ ܠܗ ܡܣܣܐ، ܚܙܝܢ̈ܐ ܡܝܩܪ̈ܐ، ܦܐܘܚ ܥܡ ܚܕ ܦܨܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܒܕܝܪܚ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ، ܘܐܗܐ ܚܠܩܬܐ ܚܕܬܐ ܡܢ ܣܘܕܐ ܕܝܠܢܝܐ ܟܕ ܐܪܚܢ ܝܠܗ ܡܝܩܪܐ ܐܢܘ ܓܘܗܪ، وزير ܕܡܫܢܝܢܘܬܐ، وزير النقل والاتصالات ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܡܝܩܪܘܬܘܟ، ܐܣܘܪܐ ܒܝܠ ܚܘܟܡܐ ܚܘܝܕܝܐ، ܐܡܪܚ الحكومة الاتحادية ܕܐܬܪܐ ܕܥܝܪܩ ܘܚܘܟܡܐ ܕܐܩܠܝܡܐ، ܡܐ ܐܝܬ، ܝܥܢܝ، ܡܝܩܪܘܬܘܟ ܐܝܟ ܗܕܡܐ ܓܘ ܚܘܟܡܐ ܕܐܩܠܝܡܐ، ܡܐ ܐܝܬ ܛܘܘܪܐ ܓܘ ܕܐܢܝ ܐܣܘܪ̈ܐ؟ ܦܪܝܫܐܝܬ ܒܚܕܟܡܐ ܠܦܦ̈ܐ في ملفات معينة ܡܢܗ ܬܩܝܠܘܬܐ ܕܐܟܝ ܕܡܘܕܟܪܘܟ الموازنة المالية، ܘܡܢܗ ܐܝܬܢ ܐܡܪܝ ܠܗ ܐܢ ܦܢܝܬܐ ܕܐܝܬ ܐܠܝܗܝ ܦܘܠܓܐ، ܝܥܢܝ ܫܝܢܐ، ܥܒܪܬܐ ܥܠ ܫܝܢܐ، الاختراقات الأمنية ܕܝܢܐ ܗܘܝܐ، خروقات أمنية ܓܘ ܕܐܢ ܦܢܝܬܐ ܕܐܡܪܝ ܠܗܘܢ المتنازع عليها، ܘܐܢ ܐܝܬܢ ܠܦܦ̈ܐ ܐܚܪ̈ܢܐ، ܝܥܢܝ ܫܠܐ ܝܢܐ ܫܪܝܐ، ܡܨܬ ܡܢܗܪܬ ܠܢ ܒܘܬ ܕܝܗ؟ طبعا ܟܠܗ ܝܣܘܪ̈ܐ ܘܐܣܘܪ̈ܐ ܒܝܢ ܕحكومة ܕܐܩܠܝܡܐ ܕܟܘܪܕܣܬܢ ܘحكومة، ܐܡܪܚ، فدرالية ܒܓܘ ܕܒܓܕܕ، ܝܠܗ ܒܢܝܐ ܐܠ ܕܐܣܐ ܕܢܡܘܣܐ، دستور ܕܐܬܪܐ. ܕܐܟܝ ܟܕ إنه ܒܪܝܐ ܝܠܗ ܡܢ ܕܫܬܐܣܬܐ ܕܐܝܐ ܟܒܝܢܐ، ܟܒܝܢܐ ܕܬܫܥܐ، ܦܝܫ ܠܗ ܡܘܬܒܐ ܚܕ وفد، ܟܐ ܐܡܪܚ ܠܗ ܐܙܓܕܐ ܠܐ وفد؟ ܡܫܕܪܘܬܐ. ܡܫܕܪܘܬܐ. ܚܕ ܡܫܕܪܘܬܐ، ܝܠܗ ܓܘܗ ܚܠܦ ܪ̈ܫܢܐ ܕوزيرܐ، ܘܚܕ ܡܢܝܢܐ ܡܢ وزيرܐ، ܘܚܕ ܡܢܝܢܐ ܡܢ ܕخبراء، بعشرات المرات، ܝܥܢܝ ܒܥܣܪ̈ܝܐ ܓܗ̈ܐ ܐܙܝܠܐ ܠܗܘܢ ܠܒܓܕܕ، ܝܬܝܒܐ ܠܗܘܢ، ܐܬܝܐ ܠܗܘܢ، ܘܡܛܝܐ ܠܗܘܢ ܠܚܕ تفاهم، ܐܝ تفاهم ܕܐܝܬܢ ܐܝ ܡܝܪܢ، ܘܐܝ تفاهم ܝܠܗ ܚܕ، ܐܡܪܚ، نسبة أقل من 5% ܡܢ، ܐܡܪܚ، من الاستحقاقات المالية ܕحكومة ܕܐܩܠܝܡܐ ܕܟܘܪܕܣܬܢ، ܒܣ ܗܘ ܡܢܕܝ ܕܐܚܢܝ ܒܘܫ ܕܟ ܦܠܚܘܚ ܐܠܗ ܝܠܗ ܚܩܘܬܐ ܢܡܘܣܝܐ، ܝܥܢܝ ܐܡܪܚ حقوق دستورية ܕܥܡܐ ܕܟܘܪܕܣܬܢ، ܕܝܠܗ حق ܕبيشمركة، ܕقوات الأمنية، ܕرواتب، ܕميزانية، قانون ܕنفط وغاز، ܡܦܠܚܬܐ، ܐܡܪܚ، ܕمادة 140، ܕܐܢܐ ܫܘܦܢ̈ܐ ܕܝܠܗ، ܕܐܟܝ ܟܐ ܐܡܪܝ دستوريا ܚܘ مادة 140، ܐܢܐ ܟܠܗ ܘحق ܕܐܢܝ ܣܗܕ̈ܐ ܘأنفالܐ ܘܐܢܝ حقوق ܕمزارعين ܕكردستان، ܐܢܝ ܟܠܗ ܝܠܗ ملفات ܐܚܢܝ ܕܟ ܦܠܚܘܚ ܐܠܗ ܚܕ ܒܬܪ ܚܕ ܡܢ ܕحكومة فدرالية ܕܓܘ ܕܒܓܕܕ، ܘܦܠܚܬܢ ܝܠܗ ܚܕ ܦܠܚܬܐ ܗܕܝܬܐ، ܒܢܝܬܐ ܐܠ ܕܢܡܘܣܐ، ܘܕܐܟܝ ܕܐܡܝܪܘܟ ܐܚܢܝ مستعدة ܝܘܚ ܠܐ ܚܕ ܓܗܐ ܘܠܐ ܬܪܝ، ܡܐ ܓܗ̈ܐ ܗܡ ܒܙܘܚ ܠܒܓܕܕ ܬܕ ܫܩܠܘܚ ܚܩܘܬܐ ܕܝܠܕ̈ܐ ܕܥܡܢ ܒܓܘ ܕܟܘܪܕܣܬܢ. ܟܡܐ ܬܗܘܝ ܐܣܘܪ̈ܐ ܛܒ̈ܐ ܒܝܠ ܬܪܘܝ ܓܒܢ̈ܐ، ܐܗܐ ܝܠܗ ܠܗܢܝܢܐ لصالح ܕܥܡܐ ܓܘܢܐܝܬ. ܡܝܩܪܐ ܐܢܘ ܓܘܗܪ، ܡܢ، ܝܥܢܝ ܣܘܕܐ ܕܕܐܘܐ ܡܬܚܐ ܕܥܒܪܗ، ܐܢܐ دقيقة ܕܥܒܪܗ، ܝܗܘܐ ܐܝܟ ܡܝܩܪܘܬܘܟ وزير ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ. ܗܕܝܐ ܒܥܒܪܚ ܓܘ ܚܕ ܢܘܩܙܐ ܐܚܪܢܐ ܐܡܪܚ، ܚܕ ܣܪܢܐ، محور ܐܚܪܢܐ. ܡܢ ܩܕܡ ܕܗܘܬ ܗܘܐ وزير ܡܝܩܪܘܬܘܟ، ܐܝܬܠܘܟ ܚܕ ܢܣܝܘܢܐ ܓܘ ܥܡܠܐ سياسية ܘܐܘܡܬܢܝܐ، ܘܐܚܢܢ ܝܘܚ ܐܝܟ ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܐܝܬܠܗ ܡܚܦܛܐ ܕܡܩܪܘܒܐ ܡܠܘܐܐ ܐܣܝܪܐ ܒܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܡܐ ܝܠܗ ܡܛܝܡܢܬܘܟ ܠܐܝܟܢܝܘܬܐ، الواقع ܕܥܡܢ ܐܕܝܘܡ ܝܘܡܐ، ܐܢ ܓܘ ܐܩܠܝܡܐ ܚܕܟܡܐ ܓܒܢ̈ܐ، ܝܢ ܓܘ ܐܬܪܐ ܕܒܝܬ ܢܗܪܝܢ ܥܝܪܩ ܓܘܢܐܝܬ؟ طبعا ܓܘ ܡܫܪܝܬܐ ܕܐܝܐ موضوع ܐܢܐ ܟܐ ܒܬ ܡܚܟܢ ܬܘܢ، دائما ܗܘܢ صريح. ܐܢܐ ܐܝܬܠܝ ܗܝܡܢܘܬܐ ܐܚܢܝ ܝܘܚ ܚܕ ܥܡܐ. ܐܡܝܢ. ܘܐܝܬܢ ܒܬܪ ܚܕ ܬܫܥܝܬܐ ܪܒܬܐ ܝܪܝܟܬܐ ܕܡܘܚܘܬܐ ܕܝܠܕ̈ܐ ܕܐܫܘܪ ܘܒܒܠ، ܐܝܬܢ ܚܕ ܬܫܥܝܬܐ ܕ7000 ܫܢ̈ܐ ܓܘ ܕܐܝܐ ܐܬܪܐ ܕܝܠܗ ܐܚܢܝ ܕܡܪܢ ܘܫܪܫܢ ܡܚܝܐ ܐܢܝ ܕܒܘܫ ܥܡܘܩܐ ܒܓܘ ܕܐܝܐ ܐܬܪܐ ܘܒܓܘ ܕܬܫܥܝܬܐ ܕܝܕܗ. ܐܚܢܝ ܒܬܪ ܟܠܗ ܐܢܝ ܐܠܦܝ̈ܐ ܫܢ̈ܐ ܘܥܒܪܬܐ ܕܒܒܘ̈ܬܢ ܡܢ ܡܫܪܝܬܐ ܒܓܘ ܕܡܫܝܚܝܬܘܬܐ، ܐܚܢܝ ܝܘܚ ܥܕܬܐ ܕܡܪܝ ܬܐܘܡܐ ܘܡܪܝ ܐܕܝ ܘܡܪܝ ܡܪܝ، ܥܕܬܐ ܕܡܕܢܚܐ، ܕܝܠܗ ܟܠܗ ܐܢܝ ܥܕܬܘ̈ܬܐ ܕܐ ܐܕܝܘܡ ܝܘܡܐ، ܐܚܢܝ ܟܠܢ ܝܘܚ ܗܕܡ̈ܐ ܓܘܗ، ܥܕܬܐ ܟܠܕܝܬܐ ܟܬܘܠܝܟܝܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܕܬܐ ܕܡܕܢܚܐ ܥܬܝܩܬܐ، حتى ܥܕܬܐ ܣܘܪܝܝܬܐ، ܟܠܗ ܐܢܝ ܝܠܗ ܝܠܕ̈ܐ ܕܐܝܐ ܥܕܬܐ. ܐܝ ܥܕܬܐ ܕܡܘܛܦܐ ܠܗ ܐܓܪܬܐ ܕܡܫܝܚܐ ܛܠܐ ܕܟܠܗ ܕܘܢܝܐ. ܘܐܝܐ ܥܕܬܐ ܕܗܠ ܐܕܝܘܡ ܝܘܡܐ ܟܡܚܟܝܐ ܓܘ ܕܠܫܢܐ ܕܡܪܢ ܝܫܘܥ ܡܫܝܚܐ، ܡܪܢ ܘܐܠܗܢ ܡܪܢ ܝܫܘܥ ܡܫܝܚܐ. ܐܚܢܝ ܒܬܪ ܟܠܗ ܐܢܝ ܫܢ̈ܐ ܐܝܬܢ ܗܝܘܝܬ̈ܐ ܡܫܘܚܠܦ̈ܐ. ܐܝܬܢ ܗܝܘܝܬܐ ܟܠܕܝܬܐ ܘܗܝܘܝܬܐ ܐܬܘܪܝܬܐ ܘܗܝܘܝܬܐ ܣܘܪܝܝܬܐ ܐܪܡܝܬܐ، ܘܐܚܢܝ ܐܝܬܢ ܗܝܡܢܘܬܐ ܕܐܚܢܝ ܝܘܚ ܚܕ ܥܡܐ. ܐܢܐ ܕܝ ܗܝܡܢܘܬܐ ܐܚܢܝ ܝܘܚ ܚܕ ܥܡܐ. ܝܥܢܝ ܟܘܕ ܝܬܒܢ ܡܢ ܐܪ̈ܚܐ ܘܡܢ ܐܚܪ̈ܢܐ، ܐܢ ܕܐܡܪܝ ܠܝ ܐܝܬ ܝܘܬ ܣܘܪܝܝܐ، ܐܪܡܝܐ، ܐܡܪܢ ܥܡ ܐܝܩܪܐ. ܐܢ ܐܡܪܝ ܠܝ ܐܝܬ ܝܘܬ ܐܬܘܪܝܐ، ܐܡܪܢ ܥܡ ܐܝܩܪܐ. ܘܐܢ ܐܡܪܝ ܠܝ ܐܝܬ ܝܘܬ ܟܠܕܝܐ، ܐܡܪܢ ܥܡ ܐܝܩܪܐ. ܐܢܐ ܕܝ ܗܝܡܢܘܬܐ ܐܚܢܝ ܐܝܬܢ، ܐܚܢܝ ܝܘܚ ܚܕ ܥܡܐ، ܘموضوع ܕܫܘܡܗ̈ܐ، ܠܐ، ܝܥܢܝ، ܠܐ ܟܐ ܗܘܐ ܩܛܪܐ، ܘܠܐ ܟܐ ܩܒܠܘܚ ܦܐܫ ܩܛܪܐ. لأنه ܐܚܢܝ ܓܘ ܕܐܝܐ ܐܬܪܐ، ܐܢ ܝܘܚ ܩܛܝܠܐ ܘܡܓܘܢܓܪܐ ܘܦܝܫܐ ܛܪܝܕܐ، ܠܐ ܝܘܚ ܩܛܝܠܐ ܘܦܝܫܐ ܛܪܝܕܐ ܘܡܓܘܢܓܪܐ، لأنه ܐܚܢܝ ܝܘܚ ܟܠܕܝܐ، ܐܬܘܪܝܐ، ܣܘܪܝܝܐ، ܐܪܡܝܐ. ܐܚܢܝ ܟܐ ܦܝܫܘܚ ܩܛܝܠܐ ܡܢ ܘܩܬܐ ܕܗܟܪܝ ܘܣܝܦܘ ܘܣܡܝܠܐ ܘܣܘܪܝܐ ܘܐܢܦܠ، ܡܐ ܕܡܬܘ̈ܬܢ. ܩܨܬ ܬܘܕܝܬܢܝܐ، ܝܥܢܝ، ܒܝܬ ܐܡܪܬ ܘܗܡ ܗܕܟ ܒܣܝܕܬ النجاة، ܝܘܚ ܦܝܫܐ ܩܛܝܠܐ ܘܡܓܘܢܓܪܐ لأنه ܐܚܢܝ ܝܘܚ ܡܫܝܚܝ̈ܐ. فلازم ܐܚܢܝ ܡܘܚ ܡܫܝܚܝ̈ܐ ܡܚܝܕܐ ܠܢ ܡܫܝܚܝܬܘܬܢ. ܘܠܐ ܟܐ ܫܒܩܘܚ ܗܝܝܘܬܐ ܕܐܬܝܐ ܠܗ ܛܠܢ ܡܢ ܕܐܠܦܝ̈ܐ ܕܫܢ̈ܐ، ܡܘܚ ܗܝܝܘܬܐ ܟܠܕܝܬܐ، ܗܝܝܘܬܐ ܐܬܘܪܝܬܐ، ܗܝܝܘܬܐ ܣܘܪܝܝܬܐ ܐܪܡܝܬܐ، ܡܦܪܫܝ ܠܢ. لازم ܐܢ ܗܝܝܘܬܐ ܟܠܗ ܡܓܡܥܝ ܠܢ، ܐܢ ܡܘܚܘܬܐ ܕܥܡܐ، ܘܐܢ ܡܘܚܘܬܐ ܕܬܘܕܝܬܢ، ܬܘܕܝܬܐ ܡܫܝܚܝܬܐ. ܦܬܐ ܐܘܓܢ ܐܢܐ ܐܝܬܝ ܗܝܡܢܘܬܐ ܐܚܢܝ ܝܘܚ ܚܕ. ܐܝܐ ܚܕ ܗܝܡܢܘܬܐ ܘܚܕ ܪܘܚܐ ܪܒܐ ܫܪܝܪܬܐ ܘܒܣܝܡܬܐ ܝܥܢܝ، ܝܠܗ. ܘܐܚܢܝ ܓܘ ܕܦܠܚܬܢ ܓܘ ܕܐܡܪܚ ܠܗ ܚܩܠܐ ܕܝܠܕ̈ܐ ܕܥܡܢ ܘܐܘܡܬܢ. ܐܕܝܘܡ ܝܘܡܐ ܐܢܐ ܚܘܫܒܘܢܝ ܐܚܢܝ ܝܠܕ̈ܐ ܕܥܡܢ ܕܟ ܦܝܬܘܚ ܓܘ ܕܚܕ مرحلة كبيرة حساس. لأنه ܗܠ ܐܕܝܘܡ ܝܘܡܐ، ܐܡܪܚ ܠܗ نزيف ܕهجرة مستمر ܝܠܗ. ܣܡܚ ܠܗ ܚܕ ܫܢܬܐ ܬܪܝ ܫܢ̈ܐ ܡܢ ܒܬܪ كورونا، ܘܐܝ لأنه ܠܝܬ ܗܘܐ ܐܘܪܚܐ، ܐܬܪܐ ܟܠܗ ܩܛܝܥܐ ܝܗܘܐ. ܒܣ ܕܐܗܐ ܡܢ ܚܙܐ ܠܢ ܚܕ ܢܟܐ كورونا ضعف ܠܗ، ܕܟ ܫܡܥܚ ܐܝܬܢ عوائل ܕܟ ܦܠܛܝ ܘܕܡܙܒܢܝ ܒܝܬܘ̈ܬܐ ܘܚܪܬܐ ܟܢ ܕܟ ܐܙܠܝ ܛܠܬ خارج. ܗܠ ܐܕܝܘܡ ܝܘܡܐ ܚܩܘܬܢ ܒܓܘ ܕܐܬܪܢ، ܐܬܪܐ ܕܒܝܬ ܢܗܪܝܢ، ܒܓܘ ܕدستور، ܗܠ ܐܕܝܘܡ ܝܘܡܐ ܐܝܬܢ كبيرة ܡܢܕܝܢ̈ܐ، كبيرة نقزة، كبيرة مواد، ܡܘܚܬ مواد الأحوال الشخصية، موضوع ܕأسلمة القاصرين، ܐܢܐ ܟܠܗ ܝܠܗ ܡܢܕܝܢ̈ܐ مهم ܕܟ ܦܠܚܚ ܐܠܗ، إنه ܦܝܫܝ ܡܫܘܚܠܦܐ، ܘܗܡ ܗܕܟ، ܡܢ ܚܩܠܐ ܕܦܘܠܝܛܝܩܝܘܬܐ، ܗܠ ܐܕܝܘܡ ܝܘܡܐ ܐܝܬܢ كبيرة ܦܘܠܓܢܐ، ܐܝܬܢ كبيرة ܪܚܩܘܬܐ ܒܝܢ ܕܫܘܬܐܣ̈ܐ ܘܓܒ̈ܐ ܕܝܠܕ̈ܐ ܕܥܡܢ ܘܝܠܕ̈ܐ ܕܐܘܡܬܢ. ܓܘ ܡܢܗܪܬܐ ܕܡܝܩܪܘܬܘܟ ܒܘܬ ܕܐܢܝ ܪܕܘܦܝܐ، ܝܢ ܐܡܪܚ ܛܠܘܡܝܐ، ظلم ܕܩܘܡ ܠܗ ܥܠ ܥܡܢ، ܫܪܪܐ ܝܠܗ، ܕܘܙ ܝܠܗ، إنه ܐܢ ܕܡܬܚܐ ܪܚܝܩܐ ܐܢ ܩܪܝܒܐ، ܣܡܐ ܙܘܕܐ ܡܢ ܕܐܢܝ ܪܕܘܦܝܐ ܝܠܗ ܡܩܘܒܠܐ ܠܗ ܥܡܢ ܒܣܒܒ ܗܝܝܘܬܐ ܬܘܕܝܬܢܝܬܐ ܡܫܝܚܝܬܐ. ܐܝܢܐ ܐܢܐ ܚܫܒܢ ܬܫܥܝܬܐ ܚܕܬܐ ܐܝܬ ܗܘܐ ܚܕܟܡܐ ܡܫܪܝܬܐ، ܚܕܟܡܐ محطات، ܝܥܢܝ ܢܦܝܠܐ ܝܠܗ ܐܠܗ ܛܠܘܡܝܐ ܝܢ ܦܪܡܐ، ܐܦ، ܝܥܢܝ ܒܣܒܒ ܗܝܝܘܬܐ ܐܘܡܬܢܝܬܐ، ܝܥܢܝ ܐܝܟ ܦܪܡܐ ܣܡܝܠܐ ܩܐ ܛܘܦܣܐ. ܦܪܡܐ ܣܝܦܘ ܘܣܡܝܠܐ ܘܣܘܪܝܐ ܘسيدة النجاة ܟܠܗ ܝܠܗ ܦܪܡܐ ܒܪܝܐ ܐܠܢ، لأنه ܐܚܢܝ ܝܘܚ ܡܫܝܚܝ̈ܐ. ܐܚܢܝ ܡܫܝܚܝܬܘܬܢ ܡܢ ܕܐܘܡܬܢܝܘܬܢ ܠܐ ܟܐ ܦܪܫܘܚ ܠܗ. ܡܢ ܕܐܡܪܚ ܠܗ ܠܐ ܟܐ ܦܪܫܘܚ الهوية الدينية من الهوية القومية نهائيا، لأنه ܬܪܘܢܬܝ ܝܠܗ ܚܕ ܡܟܡܠܢܐ ܛܠ ܕܐܝ ܐܚܪܢܐ. ولكن ܐܢ ܐܬܚ ܐܠܗ كحقيقة، ܐܚܢܝ ܝܘܚ ܩܛܝܠܐ ܘܡܓܘܢܓܪܐ، لأنه ܐܚܢܝ ܝܘܚ ܛܥܢܢܐ ܕܐܓܪܬܐ ܡܩܘܕܫܬܐ ܕܡܫܝܚܝܬܘܬܐ. ܐܝ ܐܓܪܬܢ ܗܡ ܐܝܘܢ ܗܡ ܢܛܝܪܐ ܗܝܝܘܬܢ ܘܠܫܢܢ. ܐܚܢܝ ܠܐ ܡܢܫܚ ܠܫܢܢ، ܘܠܐ ܝܗܘܐ ܥܕܬܐ ܕܡܕܢܚܐ، ܥܕܬܢ، ܟܠܗ ܥܕܬܘܬܐ، ܥܕܬܐ ܟܠܕܝܬܐ، ܣܘܪܝܝܬܐ، ܐܬܘܪܝܬܐ، ܠܐ ܝܗܘܐ، ܐܝ ܠܫܢܢ ܠܐ ܟܐ ܗܘܐ ܢܛܝܪܐ. ܘܐܢ ܠܫܢܢ ܠܐ ܝܗܘܐ ܢܛܝܪܐ، ܗܝܝܘܬܢ ܐܘܡܬܢܝܬܐ، هويتنا القومية ܠܐ ܟܐ ܗܘܐ ܢܛܝܪܬܐ. ܦܐܝ ܡܢܕܝ ܕܦܝܫܘܚ ܡܓܘܢܓܪܐ ܚܛܪܗ، ܗܪ ܐܘܢ ܝܠܗ ܟܡ ܢܛܝܪܢ ܗܠ ܐܕܝܘܡ ܝܘܡܐ. ܪܒܐ ܨܦܝܝ. ܡܝܩܪܘܬܘܟ ܐܝܟ وزيرة ܓܘ ܚܘܟܡܐ، ܓܘ ܕܐܝܐ كابينة ܕܐܕܝܘܡ ܝܘܡܐ، ܝܘܬ ܡܡܬܠܢܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܘܐܗܐ ܡܡܬܠܢܘܬܐ ܐܬܝܬܐ ܝܠܗ ܡܢ ܐܡܪܚ ܙܕܩ̈ܐ ܓܘܒܝ̈ܐ، ܝܥܢܝ ܓܘܒܝ̈ܐ، ܐܡܪܚ استحقاقات انتخابية. ܕܐܟܝ ܒܚܙܝܐ ܝܘܬ ܡܡܬܠܬܐ ܕܥܡܢ، ܝܥܢܝ ܐܗܐ ܥܡܐ ܝܠܗ ܚܕ ܥܡܐ ܫܪܫܝܐ، ܐܝܟ ܕܡܘܢܗܪܘܟ ܡܝܩܪܘܬܘܟ ܩܡ ܚܕܟܐ، ܡܪܐ ܕܐ ܡܕܝܢܝܘܬܐ ܪܚܬܐ، ܐܝܬ ܗܘܐ ܠܗ ܢܨܚܢ̈ܐ، إنجازات ܩܐ ܕܘܢܝܐ ܟܠܗ. ܐܕܝܘܡ ܝܘܡܐ ܡܡܬܠܬܐ ܕܥܡܢ ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ، ܓܘ ܫܘܬܐܣ̈ܐ ܐܚܪ̈ܢܐ ܕܐܩܠܝܡܐ، ܚܙܝܐ ܝܠܗ ܒܫܘܝܐ، بمستوى، ܝܢ ܚܫܚܬܐ بما يناسب ܐܗܐ ܫܪܫܝܘܬܐ، أصالة ܕܥܡܢ ܐܕܝܘܡ ܝܘܡܐ؟ ܐܚܢܝ ܩܡ ܚܕܟܡܐ ܝܘܡܬ̈ܐ ܦܨܚ ܠܢ ܟܒܝܪܐ ܟܠܢ ܣܘܪ̈ܝܐ، ܣܘܪܝܬܘܬܐ، ܘܗܡ ܗܕܟ ܐܡܪܚ ܡܫܝܚܝ̈ܐ ܗܡ، ܒܓܘ ܕܐܝ ܚܒܪܐ ܒܣܝܡܐ ܕܟܡ ܥܒܕ ܠܗ إعلان ܡܝܩܪܐ ܪܫܢܐ ܕܘܙܝܪ̈ܐ ܡܝܩܪܐ ܡܣܪܘܪ ܒܪܙܢܝ، ܒܘܬ ܕܥܢܟܒܐ قضاء. إنه ܥܢܟܒܐ ܐܕܝܘܡ ܝܘܡܐ ܦܝܫܠܗ ܡܕܝܢܬܐ ܒܘܫ ܪܒܬܐ ܕܣܘܪܝܬܘܬܐ، ܕܝܠܕ̈ܐ ܕܥܡܢ ܘܕܝܠܕ̈ܐ ܕܐܘܡܬܢ، ܒܓܘ ܕܐܬܪܐ ܕܒܝܬ ܢܗܪܝܢ ܓܘܢܐܝܬ ܘܒܓܘ ܕܐܩܠܝܡܐ ܕܟܘܪܕܣܬܢ ܦܪܝܫܐܝܬ، ܘܝܠܗ ܚܕ ܡܢ ܡܕܝܢܬ̈ܐ ܒܘܫ ܪܒܐ ܕܡܫܝܚܝܬܘܬܐ ܘܕܝܠܕ̈ܐ ܕܐܘܡܬܢ ܘܝܠܕ̈ܐ ܕܥܡܢ، ܒܓܘ ܕܟܠܗ ܬܒܝܠ ܘܗܡ ܗܕܟ ܓܘ ܕالشرق الأوسط. ܦܐ ܚܕ ܡܢ ܕإنجازات ܪܒܐ ܐܢܝ ܝܗܘܐ ܡܡܬܠܢܘܬܐ ܕܝܠܕ̈ܐ ܕܥܡܢ. ܐܚܢܝ ܐܕܟ ܟܠ ܕܐܝܬܢ، ܐܢ ܫܩܠܚ ܬܘܕܝܬܢܐܝܬ ܡܘܚ ܡܫܝܚܝ̈ܐ، ܐܝܬܢ ܐܫܬܐ مقاعد، ܘܐܢ ܫܩܠܬ ܡܘܚ ܝܠܕ̈ܐ ܕܥܡܢ ܘܝܠܕ̈ܐ ܕܐܘܡܬܢ، ܟܠܕܝ̈ܐ، ܐܬܘܪ̈ܝܐ، ܣܘܪ̈ܝܝܐ، ܐܚܢܝ ܐܝܬܢ ܚܡܫܐ مقاعد. ܐܢܝ ܚܡܫܐ مقاعد ܐܝܬ ܓܘ ܗܕܡ̈ܐ ܕܦܪܠܡܢ، ܐܢܝ ܗܕܡ̈ܐ ܕܦܪܠܡܢ ܝܠܗܘܢ ܡܡܬܠܢ̈ܐ ܕܝܢ ܓܘ ܦܪܠܡܢ، ܘܐܡܪܚ ܠܗ الأغلبية ܡܢܗ ܐܢܘ ܘܠܗ ܩܠܐ ܛܠܝ ܬܕ ܗܘܢ ܚܕܡܐ ܕܝܠܕ̈ܐ ܕܥܡܝ ܘܝܠܕ̈ܐ ܕܐܘܡܬܝ ܐܢܝ ܐܪܒܥܐ ܫܢ̈ܐ ܒܓܘ ܕحكومة الإقليم. ܘܕܐܟܝ ܕܚܪܬܐ ܓܡ ܒܐܡܪܢ، ܝܥܢܝ ܐܝܬܢ ܟܒܝܪܐ ܚܕ ܦܗܡܬܐ ܐܡܪܚ ܡܫܘܚܠܦܬܐ ܠموضوع ܕكوتا ܕܝܢ. ܐܢ ܓܘ ܕܒܓܕܕ ܝܠܗ كوتا المكون المسيحي، ܘܐܢ ܐܟܐ ܒܓܘ ܕܐܩܠܝܡܐ ܕܟܘܪܕܣܬܢ ܝܠܗ كوتا ܛܠܐ ܕܝܠܕ̈ܐ ܕܥܡܢ، ܟܠܕܝܐ، ܐܬܘܪܝܐ، ܣܘܪܝܝܐ ܘܗܡ ܗܕܟ ܐܪܡܢܝܐ. ܐܝܐ كوتا ܝܠܗ كوتا ܛܠܐ ܕܥܡܐ. ܝܥܢܝ ܓܘ ܐܡܪܚ ܡܚܟܘܚ ܒܓܘ in context of Iraq، ܝܥܢܝ على مستوى العراق ܡܚܟܘܚ، ܝܠܗ كوتا المكون المسيحي، ܠܐ ܝܠܗ كوتا الأحزاب المسيحية. ܝܥܢܝ ܘܐܟܐ ܝܠܗ كوتا للشعب الكلداني الآشوري السرياني والأرمني، وليست كوتا الأحزاب الكلدانية الآشورية السريانية الأرمنية. ܝܥܢܝ ܐܝܬ ܚܕܟܡܐ، ܐܝ كوتا ܝܠܗ ܕܥܡܐ، ܠܐ ܝܠܗ ܕܓܒܐ. ܘܐܝ ܥܡܐ ܐܘܢ ܒܬ ܦܪܫ ܠܗ. ܐܝܓܗ ܥܡܐ ܡܝܩܪܘܬܘܟ ܝܗܘܐ ܠܗ ܚܕܟܡܐ ܓܒ̈ܐ ܣܝܣܝ̈ܐ. ܒܣ ܐܝ ܠܐ ܡܫ ܕܐ ܓܘ ܕعراق ܐܝܬܘܟ، ܝܗܘܐ ܠܗ ܫܘܬܐܣ̈ܐ ܐܘܡܬܢܝ̈ܐ، 30 مقاعد ܕܐ ܒܓܘ ܕعراق. 30 بعراق ܐܝܬܘܟ ܕܐ 30 مقاعد ܐܝܬܘܟ مستقلين. ܝܥܢܝ ܐܕܝܘܡ ܝܘܡܐ مثلا، ܐܚܢܝ ܓܘ ܕܥܡܢ ܠܐ ܝܘܚ مستعد ܘܠܐ ܩܒܠܘܚ ܟܘ ܓܒܐ ܡܢ ܓܒ̈ܐ مع كل ܐܝܩܪܐ ܛܠܗ، ܛܠܐ ܕܬܫܥܝܬܗ، ܐܘܢ ܡܘܬܒ ܠܗ ܓܢܗ إنه ܐܘܢ ܒܗܘܐ شهادة ܦܡܪܐܝܬ ܐܘܡܬܢܝܐ ܝܬ ܠܐ ܝܠܗ ܐܘܡܬܢܝܐ. ܟܘ ܚܕ ܠܝܬ ܐܝ حق، ܘܟܘ ܚܕ ܐܘܐ ܙܕܩܐ ܕܥܡܐ ܝܠܗ. ܐܝ ܙܕܩܐ ܕܥܡܐ ܝܠܗ. ܬܪܝ، ܐܚܢܝ ܐܝܬܢ ܓܒ̈ܐ ܘܫܘܬܐܣ̈ܐ ܥܘܡܪܗ ܡܛܝܐ 70 ܫܢ̈ܐ ܘ75 ܫܢ̈ܐ، ܡܘܚ ܐܬܐ ܓܒܐ ܓܘܢܝܐ عراقيܐ، الحزب الشيوعي العراقي، ܘܓܒܐ ܓܘܢܝܐ ܕܟܘܪܕܣܬܢ، الحزب الشيوعي الكردستاني، ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܘܓܒ̈ܐ ܐܚܪ̈ܢܐ. ܐܢܝ ܓܒ̈ܐ ܐܝܒܗ ܡܢ ܕܝܠܕ̈ܐ ܕܥܡܢ ܐܢܫ̈ܐ ܦܠܝܚ̈ܐ ܗܘܐ ܠܗܘܢ بعشرات الشهداء. ܝܥܢܝ ܒܣ ܡܢ ܥܢܟܒܐ ܐܝܬܢ 26 ܣܗܕ̈ܐ ܡܢ ܓܒܐ ܓܘܢܝܐ ܕܟܘܪܕܣܬܢ، ܘܐܝܬܢ ܣܗܕܐ ܡܢ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ، ܘܐܝܬܢ بعشرات الܣܗܕ̈ܐ ܪܒܐ ܡܘܚ ܐܬܐ ܕܗܘܪܡܙ ܡܠܟ ܟܟܘ، فرانسوا حريري، ܐܢܝ ܟܠܗ، ܐܠܗܐ ܡܚܣܐ ܠܗܘܢ، ܕܘܟܬܘ ܗܘܝܐ ܦܪܕܝܣܐ. ܐܢܝ ܟܠܗ ܝܠܗܘܢ ܣܘܪ̈ܝܐ ܦܠܝܚ̈ܐ ܛܠܐ ܕܢܛܪܬܐ ܕܐܝܐ ܥܦܪܐ ܘܐܝܐ ܐܬܪܐ، ܬܚܛܪ ܐܘܓܢ ܕܡܗ ܟܡ ܫܦܟܝ ܠܗ. ܩܡ ܫܦܟܝ ܠܗ ܕܡܐ ܘܡܩܪܘܒ ܠܗ ܕܒܚ̈ܐ. ܦܐ ܐܕܝܘܡ ܝܘܡܐ ܚܫܒܬ ܡܝܩܪܘܬܘܟ إنه ܡܡܬܠܬܐ ܕܝܢ، ܐܝܬܘܬܢ ܓܘ، ܐܡܪܚ ܓܘ ܕܘܟܬܐ ܕܫܩܠܬܐ ܕܦܘܣܩܢܐ ܝܠܗ ܒܫܘܝܐ ܕܐܢܝ ܕܒܚ̈ܐ ܕܝܘܚ ܡܩܪܘܒ ܠܗ؟ ܐܚܢܝ دائما، ܝܥܢܝ، ܗܡܫܐ ܕܐܟܝ ܟܐܡܪܝܬܘܢ، ܝܥܢܝ بدائموܬܐ نطمح ܛܠܐ ܕأحسن. ܐܚܢܝ ܐܝܬܢ طموح إنه ܗܘܐ ܠܢ ܓܘ ܕܟܠܗ مؤسسات الدولة ܡܡܬܠܢ̈ܐ. ܛܠܝܒܐ ܝܘܚ ܗܘܐ ܠܢ ܡܡܬܠܢ̈ܐ ܒܓܘ ܕܐܡܪܚ علاقات خارجية، ܝܢ ܓܘ ܕܡܡܬܠܢܘܬܐ ܕܓܘ ܕܒܪܝܐ ܕܐܬܪܐ. ܐܕܝܘܡ ܝܘܡܐ ܐܝܬܢ مثلا ܡܡܬܠܢ̈ܐ ܓܘ ܕمثلا نائب محافظ دهوك، ܝܠܗ ܪܒܝ ܫܡܥܘܢ، ܪܒܝ ܛܠܝܐ، ܝܠܗ ܬܡܐ ܝܠܗ نائب محافظ ܝܠܗ ܚܠܦ ܗܘܦܪܟܐ ܕܕܗܘܟ، ܢܘܗܕܪܐ. ܐܝܬܠܢ ܗܡ ܐܟܐ ܬܪܝ ܗܕܡ̈ܐ ܒܓܘ مجلس محافظة، ܘܗܡ ܝܘܚ ܛܠܝܒܐ إنه ܗܘܐ ܠܢ قائم مقام ܘܕܐ، ܕܐܟܝ ܟܐܡܪܝ، ܫܟܝܪܐ ܛܠܐ ܕܐܠܗܐ، ܦܝܫܠܗ إعلان ܘܬܐ ܥܢܟܒܐ كقضاء ܘܒܬ ܐܬܐ ܠܢ ܚܕ قائم مقام ܓܘ ܕܐܪܒܝܠ. ܕܟ ܦܠܚܘܚ ܕܐ ܐܝܬܠܢ مثلا ܚܕ ܡܝܩܪܐ ܐܡܝܠ ܚܪܝܪܝ، ܝܠܗ ܕܐ ܦܝܫܠܗ مستشار ܛܠܐ شؤون ܕܡܫܝܚܝ̈ܐ ܒܓܘ ܕوزارة الأوقاف بحكومة إقليم كردستان. ܐܝܬܠܢ ܡܝܩܪܐ ܥܡܪ ܗܟܪܝ، ܝܠܗ ܕܐ ܦܝܫܠܗ ܗܡ مستشار ܒܓܘ ܕوزارة شؤون المكونات، ܓܒܐ ܕܡܝܩܪܐ وزيرܐ ܐܝܕܢ معروف، ܗܡ ܬܡܐ ܛܠܐ شؤون ܕܐܡܪܚ ܕܝܠܕ̈ܐ ܕܥܡܢ. ܐܝܬܠܢ ܡܝܩܪܬܐ ܡܘܢܐ ܝܥܩܘ، ܝܠܗ ܗܡ ܐܝܘܢ رئيسة هيئة حقوق الإنسان. ܐܝܬܠܢ ܡܝܩܪܬܐ ܦܠܘܪܝܢ، ܗܡ ܝܠܗ ܡܢ ܐܢܫ̈ܐ ܕܐܡܪܚ ܕܝܢܐ، ܝܠܗ مديرة عامة ܒܓܘ ܕܕܝܘܢ ܕܐܡܪܚ ܠܗ، ܝܥܢܝ، مجلس المرأة. ܡܘܬܒܐ ܕܐܬܐ. بالضبط. ܐܝܬܠܢ كبيرة ܡܢ ܕܡܝܩܪ̈ܐ ܒܓܘ ܕقوات البيشمركة، ܒܐܠܦ̈ܐ ܐܝܬܠܢ. ܒܐܠܦ̈ܐ ܡܢ ܕܝܠܕ̈ܐ ܕܥܡܢ ܐܝܬܠܢ ܓܘ ܕقوات البيشمركة، ܒܓܘ ܕܐܣܝܫ، ܒܓܘ ܕ، ܝܥܢܝ ܝܠܕ̈ܐ ܕܥܡܢ ܝܠܗܘܢ ܒܟܠ ܕܘܟܘ̈ܬܐ ܟܐ ܦܠܚܝ، ܐܢ ܕܡܘܚܘܬܐ ܕموظفين، ܐܢ ܡܘܚܘܬܐ ܕبيشمركة، ܐܢ ܕܡܡܬܠܢܘܬܐ ܕܝܕܗܘܢ ܒܓܘ ܕالمستوى ܕمدراء عامين، مستشارين، ܐܢ ܡܘܚܘܬܐ ܕمثلا ܕܐ ܪܫܢܐ ܕܕܝܘܢ ܕܪܫܢܘܬܐ ܕܐܩܠܝܡܐ، ܡܝܩܪܐ ܪܒܝ فوزي حريري ܝܠܗ ܬܡܐ. ܝܥܢܝ ܐܝܬܠܢ ܡܡܬܠܢܘܬܐ ܕܝܠܗ كبيرة ܒܘܫ ܠܩܕܡܐ ܡܢ ܟܠ ܐܢܝ ܐܬܪ̈ܘܬܐ ܕܓܘܕܪ̈ܢܢ، ܐܚܢܢ ܐܝܬܠܢ ܓܘ ܕܐܩܠܝܡܐ ܕܟܘܪܕܣܬܢ. ܝܥܢܝ ܐܢܐ أتحدى، ܐܝܬܠܢ ܐܝܐ ܡܡܬܠܢܘܬܐ ܒܓܘ ܕ، ܠܐ ܒܡܬܢ ܫܡܐ ܕܫܘ ܐܬܪ̈ܘܬܐ ܕܠܐ ܕܝܓܝ ܡܢܝ. ܒܣ ܐܢܐ ܡܚܟܢ ܐܝܬܠܢ ܐܝܐ ܡܡܬܠܢܘܬܐ ܒܬܘܪܟܝܐ؟ ܠܝܬܠܢ. ܒܐܝܪܢ؟ ܠܝܬܠܢ. ܒܣܘܪܝܐ؟ ܠܝܬܠܢ. ܒܒܓܕܕ؟ ܐܘܦ ܠܝܬܠܢ. ܐܝ ܡܡܬܠܢܘܬܐ ܕܐܚܢܢ ܐܝܬܠܢ ܐܕܝܘܡ ܝܘܡܐ، ܕܝܠܕ̈ܐ ܕܥܡܢ، ܝܠܕ̈ܐ ܕܐܘܡܬܢ ܒܓܘ ܕܐܪܒܝܠ، بحكومة إقليم كردستان، ܒܟܠ ܬܒܝܠ ܠܝܬܠܢ. ܒܣ ܒܐܡܪܬ ܠܝ، ܐܝ خلص ܘܬ رضي، ܒܬ ܐܡܪܢ ܠܐ. وأنا دائما أطمح نحو الأحسن. ܐܢܐ ܟܒܥܢ ܐܡܪܢ ܗܘܐ، ܡܐ ܛܒܐ ܡܐ ܫܦܝܪ ܕܙܝܕܝ، ܘܐܝܐ ܕܐܬܡܪ ܠܗ ܡܝܩܪܘܬܘܟ ܐܘܐ، ܐܝܐ ܡܡܬܠܢܘܬܐ ܕܐܝܬܠܢ، ܠܝܬܠܢ ܕܘܟܢ̈ܐ ܐܚܪ̈ܢܐ. ܝܠܗ ܗܕܟ، ܐܝܢܐ ܗܪ ܒܕܗܝ ܥܕܢܐ ܐܝܬܠܗ ܣܒܒ̈ܐ ܡܝܩܪܘܬܘܟ، ܡܢܕܝ ܩܕܡܝܐ ܫܪܫܝܘܬܐ ܕܥܡܢ، ܥܡ ܐܝܩܪܢ ܩܐ ܟܠ ܥܡܐ ܐܚܪܢܐ. ܥܡ ܐܝܩܪܢ ܩܐ ܟܠ ܥܡܐ ܐܚܪܢܐ ܫܪܫܝܘܬܐ ܕܥܡܢ. ܝܥܢܝ ܐܓܪ ܐܝ ܗܘܝܐ ܟܘܪܕܣܬܢ، ܐܢܐ ܐܓܪ ܗܘܝܐ ܟܘܪܕܣܬܢ، ܚܕ ܡܢ ܐܢܝ ܕܣܡܝܚܬܐ ܝܠܗ ܐܠܗ، ܝܠܗ ܓܪܡܐ ܘܕܡܐ ܕܝܠܕ̈ܐ ܕܥܡܢ. ܠܐ، ܐܝܐ ܒܥܝܢ ܐܡܪܢ ܪܒܝ ܡܝܩܪܐ، ܡܢܕܝ ܩܕܡܝܐ ܫܪܫܝܘܬܐ ܕܥܡܢ ܘܐܝܟ ܕܐܡܝܪܝ ܥܡ ܐܝܩܪܢ ܩܐ ܟܠ ܥܡܐ ܐܚܪܢܐ. ܡܢܕܝ ܬܪܝ، ܕܒܚܐ ܕܝܠܗ ܡܘܩܪܒ ܠܗ ܥܡܢ، ܕܡܐ ܘܕܐܟܝ ܕܐܡܪܐ ܡܫܘܬܦܐ ܝܠܗ ܐܦ ܓܘ ܫܬܐܣܬܐ ܕܚܝ̈ܐ ܣܝܣܝ̈ܐ ܘܕܝܡܘܩܪܛܝ̈ܐ ܓܘ ܕܗܘ ܐܬܪܐ. ܡܢܕܝ ܕܬܠܬܐ، ܡܨܝܬܐ، ܐܝܬܠܢ ܡܨܝܬܐ ܓܘ ܒܢܝ̈ ܥܡܢ، ܐܝܬܢ ܚܕܟܡܐ ܐܢܫ̈ܐ ܒܪܘܝܐ مبدعين، ܐܝܬܠܢ ܡܨܝܬܐ. ܐܕܢܘܟ ܝܠܗ ܣܘܪܬ. ܐܢܐ ܐܝܬ ܠܝ ܗܝܡܢܘܬܐ ثبتة ܬܕ ܚܠܡܐ ܩܕ ܡܝܩܪܐ ܪܫܢܐ مسعود بارزاني ܝܠܗ ܡܢܢ، ܘܡܝܩܪܐ ܪܫܢܐ ܕܐܩܠܝܡܐ ܘܪܫܢܐ ܕحكومة، ܘܐܝܐ قيادة ܒܓܘ ܕܟܘܪܕܣܬܢ ܕܝܠܗ ܟܠܗ ܡܘܚܗ ܦܬܝܚܐ ܐܠ ܕܟܠ ܐܡܘܬ̈ܐ ܘܬܘܕܝܬ̈ܐ ܕܥܝܫܝ ܓܘ ܕܟܘܪܕܣܬܢ. ܐܢܐ ܐܝܬ ܠܝ ܗܝܡܢܘܬܐ ثبتة ܬܕ ܐܚܢܢ ܒܙܘܚ ܒܘܫ ܠܩܕܡܐ ܘܦܝܒܢ ܒܘܫ ܡܩܕܡܘܚ إنجازات ܛܠܐ ܕܝܠܕ̈ܐ ܕܥܡܢ ܘܝܠܕ̈ܐ ܕܐܘܡܬܢ، ܒܘܫ ܫܪܫܢ ܡܩܘܚ ܠܗ ܒܓܘ ܕܐܬܪܢ، ܘܗܡ ܗܕܟ ܗܘܝܒܢ ܐܝܕܢ ܦܫܛܘܚ ܠܗ ܛܠܐ ܕܓܠܘܬܐ، ܬܕ ܗܘܝܒܢ ܡܩܕ ܐܝܒܢ ܡܢ ܕܝܠܕ̈ܐ ܕܥܡܢ ܘܝܠܕ̈ܐ ܕܐܘܡܬܢ ܐܢܝ ܕܓܡܬܚܒܠܝ ܒܬ ܐܪܥܐ ܕܘܟܬܐ ܥܒܕܘܚ ܠܗ ܐܟܐ. ܣܒܪܐ ܛܒܐ ܝܠܗ ܘܗܝܡܢܘܬܐ ܒܣܡܬܐ ܝܠܗ. ܡܥܠܝܘܬܐ ܕوزير ܕܡܫܢܝܢܘܬܐ، وزير نقل ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܣܘܕܐ ܒܣܝܡܐ ܝܠܗ، ܡܠܘܐܐ ܪܒܐ ܝܠܗ، ܚܫܒܢ ܐܝܬܠܢ ܦܝܫܐ ܚܕܟܡܐ دقيقة ܩܠܝܠܐ، ܚܕ ܫܘܐܠܐ ܚܫܝܚܐ ܝܠܗ ܕܦܐܫ ܡܒܘܩܪܐ ܩܕ ܚܬܡܚ ܒܝܗ ܐܗܐ ܬܦܩܬܐ ܘܐܗܐ ܣܘܕܐ ܕܝܠܢܝܐ. ܒܥܕܢܐ ܐܚܪܝܐ ܦܝܫ ܠܗܘܢ ܡܘܪܝܙܐ ܓܘܒܝ̈ܐ ܥܠ ܫܘܝܐ ܕܐܬܪܐ ܟܠܗ، ܓܘܒܝ̈ܐ ܓܘܢܝ̈ܐ ܒܟܝܪ̈ܐ، مبكرة، ܕܡܘܬܒܐ ܕܩܝܘܡܐ ܕܒܓܕܕ. ܐܦܢ ܒܐܢܝ ܝܘܡܢ̈ܐ ܕܝܘܚ ܓܘܗ ܦܠܛܐ، ܐܝܢܐ ܦܠܛܐ ܩܕܡܝܐ، نتائج أولية، ܐܝܢܐ ܚܫܒܢ ܡܚܘܝܐ ܝܠܗ ܚܕ ܨܘܪܬܐ ܠܕܐܢܝ ܚܝܠܘ̈ܬܐ، ܠܕܐܢܝ ܟܬܠ̈ܐ، ܡܨܝܐ ܝܢܐ ܕܗܘܝ، ܝܥܢܝ، ܠܩܕܡܐ ܒܡܢܝܢܐ ܕܟܘܪ̈ܣܝܐ. ܕܐܟܝ ܒܚܙܝܐ، ܕܐܟܝ ܡܛܝܡܘܢܐ ܕܐܢܝ ܦܠܛ̈ܐ ܡܡܛܝ ܠܫܬܐܣܬܐ ܕܚܕ ܚܘܟܡܐ ܕܡܨܐ ܬܡܡ ܬܘܪܨܐ، إصلاح، ܡܨܐ ܡܩܪܒ ܬܫܡܫܝܬ̈ܐ، ܚܕ ܚܘܟܡܐ ܐܬܪܝܐ ܛܒܐ، حكومة وطنية؟ ܐܘܐ ܣܗܡܐ ܩܕܡܝܐ ܝܠܗ. ܣܗܡܐ ܕܬܪܝ، ܒܘܬ ܟܘܬܐ ܕܥܡܢ ܘܦܠܛ̈ܐ ܕܐܝܐ ܟܘܬܐ، ܡܘܕܝ ܝܠܗ ܡܛܝܡܢܬܘܟ ܘܕܐܟܝ ܒܚܙܝܐ ܝܘܬ ܠܗ ܐܢܝ ܦܠܛ̈ܐ؟ طبعا ܡܫܪܝܬܐ، ܐܓܪ ܐܢܝ ܓܒ̈ܐ ܫܘܬܐܣ̈ܐ ܕܫܩܠ ܠܗܘܢ مقاعد ܓܘ ܕܐܢܝ ܓܘܒܝ̈ܐ، ܦܠܚ ܠܗܘܢ ܘܦܝܫ ܠܗܘܢ ܥܒܝܕܐ ܐܢܝ تحالفات ܕܦܝܫܝ ܡܫܘܟܠܐ ܓܘ حكومة ܚܕܬܐ ܒܓܘ ܕعراق، ܐܠܐ ܕأساس ܕبرامج ܕܦܠܚܬܐ، ܒܗܘܝܐ ܠܢ ܚܕ حكومة ܢܓܚܬܐ ܓܘ ܕܒܓܕܕ. ܐܢ ܕܦܝܫ ܠܗܘܢ ܐܢܝ تحالفات ܥܒܝܕܐ ܐܠܐ ܕأساس ܕتوزيع ܕمناصب، ܦܝܫܚ نفس الدوامة ܕܦܝܫܐ ܝܘܚ ܓܘܗ ܠܟܡܐ ܫܢ̈ܐ ܕܟܐܬܝ. فܐܢܐ ܐܝܬ ܠܝ ܐܘܡܘܬ ܬܕ ܐܕܓܗܐ ܦܝܫܝ ܥܒܝܕܐ تحالفات ܠأساس ܕبرامج. ܡܐ ܒܡܩܕܡܝ ܛܠܐ ܕܐܝܐ ܐܬܪܐ، ܛܠܐ ܕܝܬܒ̈ܐ ܕܓܘ ܕܐܝܐ ܐܬܪܐ، ܛܠܐ ܕمواطنين ܕܐܝܐ بلد. ܐܢ ܕܡܛܐ ܠܗܘܢ القناعة إنه برنامج ܩܪܝܒܐ ܠܡܘܚܕܕܐ، ܡܬܚܠܦܝ ܥܒܕܝ حكومة، ܐܢܐ متأكد ܝܘܢ ܒܗܘܝܐ ܚܕ حكومة ܦܠܚܬܐ. ܒܣ ܐܢ ܒܣ ܦܝܫ ܠܗ تحالف ܠأساس ܕتوزيع ܕمناصب، ܐܢܐ ܚܘܫܒܘܢܝ ܗܪ ܦܝܫܚ ܚܕܝܪ̈ܐ ܓܘ نفس الدوامة ܕܐܝ ܟܡܐ ܫܢ̈ܐ ܕܚܕܪܘܚ ܓܘܗ. وبالنسبة ܛܠܐ ܕموضوع ܕكوتا ܕمكون المسيحي، ܝܥܢܝ ܐܡܪܚ ܕܝܠܕ̈ܐ ܕܥܡܢ ܘܝܠܕ̈ܐ ܕܐܘܡܬܢ، ܗܪ ܡܢ ܫܪܝܬܐ ܕܩܕܡ ܓܘܒܝ̈ܐ ܥܒܕ ܠܢ ܟܒܝܪܐ محاولة ܕܐܚܢܝ قانون، ܟܕ ܥܒܕ ܠܗܘܢ تعديل ܓܘ ܕقانون الانتخابات، ܢܡܘܣܐ ܕܓܘܒܝ̈ܐ، ܬܕ ܐܚܢܝ ܥܒܕ ܠܢ محاولة ܬܕ ܦܐܫ تعديل ܥܒܝܕܐ ܐܝܐ قانون. ܘܬܕ ܟܠ محافظة، ܟܠ ܗܘܦܪܟܐ، ܦܝܫܐ ܡܘܬܒܬܐ ܛܠܗ ممثل ܬܐ ܓܢܗ. ܝܥܢܝ ܠܐ ܝܠܗ ܩܒܠܬܐ، ܠܐ ܝܠܗ ܚܫܚܬܐ، ܚܕ ܡܝܩܪܐ ܡܢ ܒܓܕܕ، ܝܬܝܒܐ ܒܒܓܕܕ، ܐܬܐ ܗܘ تمثيل ܕܐܪܒܝܠ. ܗܘ ܠܐ ܟܐ ܝܕܥ ܒܐܪܒܝܠ ܡܐ ܐܝܬ، ܠܐ ܟܐ ܝܕܥ ܐܢܫ̈ܐ ܕܐܪܒܝܠ ܡܐ ܝܠܗܘܢ مشاكل، ܠܐ ܗܘܝܐ، ܗܡ ܗܕܟ ܚܕ ܡܢ ܒܓܕܕ، ܚܕ ܡܢ ܕܘܟܬܐ ܐܚܪܢܐ. ܥܒܕ ܠܢ محاولة إنه ܥܒܕܚ ܠܗ ܐܪܒܝܠ ܘܕܗܘܟ، ܢܘܗܕܪܐ ܘܟܪܟܘܟ ܝܥܢܝ ܕܐܡܪܝ ܠܗ ܒܠܫܢܐ ܥܪܒܝܐ دوائر صغيرة، دوائر ܚܠܦ ܡܢ صغيرة. ܚܕ دائرة ܗܘܐ ܟܠܗ. بالضبط، بالضبط. ܐܦ ܐܝܐ ܡܝܩܪܘܬܘܟ، ܝܥܢܝ ܠܐ ܝܠܗ ܫܪܝܬܐ ܐܡܪܚ جذرية، ܝܥܢܝ ܪܒܐ ܡܢ، ܝܥܢܝ ܐܝ ܟܒܝܪܐ ܡܢܕܝܢ̈ܐ ܐܢܐ ܠܐ ܟܐ ܐܡܪܢܘܟ ܐܝ ܝܠܗ 100%، ܒܣ ܐܝ ܒܐܡܪܢܘܟ ܚܘܠ 50% ܒܡܥܕܠܐ ܠܗ الموازنة. ܝܥܢܝ ܝܠܗ ܥܠ ܐܘܪܚܐ ܕإنه ܥܡܢ ܗܘ ܒܓܢܗ ܡܓܒܐ ܡܡܬܠܢ̈ܐ. ܐܘܠ ܡܢ ܐܚܢܝ، ܚܫܒܢ. ܐܢܐ ܒܓܘ ܕܫܢܬܐ 2017 ܟܬܒܐ ܠܝ ܚܕ مقالة ܐܠ ܐܡܪܚ ܠܗ صفحة ankawa.com، ܐܠ ܕموضوع ܕܐܟܝ ܐܚܢܝ ܢܛܪܚ ܠܗ ܐܝܐ كوتا. ܐܝܬܢ ܟܒܝܪܐ طروحات، ܐܝܬܢ طروحة سجلات خاصة. وصناديق خاصة ܗܘܝ. ܐܝܬ طروحات صناديق خاصة. داخل ܐܝܬ طروحات المكون. يوم خاص. ܝܘܡܐ ܦܪܝܫܐ ܛܠܐ الانتخابات. ܐܝܬ طروحات إنه كوتا ܦܝܫܐ ܥܒܝܕܬܐ دوائر ܟܐ ܐܡܪܝ ܠܗ مصغرة، ܝܥܢܝ micro، ܝܥܢܝ ܐܡܪܚ ܠܗ circles، ܝܥܢܝ دوائر كبيرة مصغرة ܕانتخابات. ܝܥܢܝ مثلا ܒܚܨܪܬܐ ܒܥܢܟܒܐ، ܒܚܨܪܬܐ ܒܕܝܢܐ ܘܗܘܕܝܢ، ܝܥܢܝ ܥܠ ܫܘܝܐ ܕܟܢܝܬܐ ܝܢ ܪܘܣܬܩܐ، على مستوى ناحية على مستوى ناحية وقضاء، على مستوى ܕܐܠܩܘܫ ܘܬܣܩܘܦܐ ܘܬܠܟܝܦܐ، على مستوى ܒܓܕܝܕ ܘܟܪܡܠܫ ܘܝܥܢܝ على مستويات أصغر، التمثيل ܗܘܐ ܟܒܝܪܐ ܒܘܫ واقعي. ܟܒܝܪܐ ܓܗ̈ܐ ܒܪܝܐ ܠܗܘܢ ܛܠܢ نقاشات ܟܒܝܪܐ ܫܚܝܢܐ الموضوع ܕܟܐ ܐܡܪܚ ܠܗ حقوق الإنسان، ܝܥܢܝ ܙܕܩ̈ܐ ܐܢܫܝ̈ܐ. ܟܐ ܐܡܪܝ ܐܝ ܕܠܐ، ܝܥܢܝ حسب الدستور ܕܐܬܪܐ ܕܝܕܢ، دستور ܕܐܬܪܐ ܕܒܝܬ ܢܗܪܝܢ، ܝܥܢܝ الدستور العراقي، ܟܐ ܐܡܪܝ إنه ܠܐ ܗܘܝܐ، ܝܥܢܝ ܐܝ ܕܥܒܕܬ تفرقة على أساس الجنس واللون والدين والمذهب والرأي السياسي، ܐܝܐ ܝܠܗ مادة دستورية. فܐܢܝ ܐܡܪܝ ܠܢ ܐܝܐ ܡܢܕܝ ܝܠܗ ضد ܕܐܝܐ مادة دستورية. ܝܥܢܝ ܠܐ ܡܨܬ ܐܝ ܕܦܪܕܬ ܐܠ ܕܚܕ ܡܫܝܚܝܐ، ܐܠܐ ܗܘ صوت ܕܡܫܝܚܝܐ، ܝܢ ܠܐ ܗܘ صوت ܛܠܐ ܕغير ܡܫܝܚܝܐ. ܝܢ ܠܐ ܒܘܚ ܐܝ ܕܦܪܕܬ ܛܠܐ ܕغير ܡܫܝܚܝܐ، ܝܥܢܝ مثلا ܡܫܠܡܢܐ ܝܙܝܕܝܐ، ܠܐ ܗܘ صوت ܕܚܕ ܡܫܝܚܝܐ. فܐܝܐ حوار، ܝܥܢܝ ܝܠܗ ܚܕ حوار ܟܒܝܪܐ، ܐܘܐ ܪܒܝ، ܐܢܐ ܪܒܐ ܕܘܣ ܝܠܗ. ܝܪܝܟܐ. ܐܝܐ ܬܚܡܢܬܐ ܐܢ ܝܗܒܬ ܠܝ ܦܣܣܐ، ܪܒܐ ܕܘܣ ܝܠܗ ܘܫܪܪܬܐ ܝܠܗ. ܒܣ ܓܗ ܕܗܘܚ ܓܘ ܚܕ ܐܬܪܐ ܡܛܝܐ ܠܚܕ ܫܘܝܐ ܥܠܝܐ ܘܡܬܩܕܡܢܐ ܕܕܝܡܘܩܪܛܝܘܬܐ ܘܚܐܪܘܬܐ، ܐܚܢܢ ܟܣܠܢ ܬܙܚ ܡܫܪܘܝܐ، ܐܢܐ ܐܡܪܚ 18 ܫܢ̈ܐ، ܐܝܬ ܐܬܪ̈ܘܬܐ ܒܐܡܐ̈ ܕܫܢ̈ܐ. ܘكوتا ܐܝܟ ܕܝܕܥܬ ܡܝܩܪܘܬܘܟ، ܐܘܐ قانون ܕكوتا ܡܘܬܒܐ ܝܠܗ ܩܐ ܕܐܢܝ ܟܘܝܢ̈ܐ ܐܘ ܕܩܪܐ ܠܗ ܐܡܘ̈ܬܐ ܙܥܘܪ̈ܐ، أقليات ܙܥܘܪ̈ܐ ܒܡܢܝܢܐ. ܠܐ ܒܬܫܥܝܬܐ ܕܝܗ، ܩܕ ܡܨܝ ܡܡܛܝ ܡܡܬܠܢ̈ܐ ܕܝܗ. ܣܙܓܘܪܐ ܝܘܬ ܥܡܝ، تتفق ܡܢܝ إنه ܒܫܘܪܝܐ ܐܝܐ quota ܝܗܘܐ ܫܒܝܠܐ، ܝܢ ܐܡܪܚ ܡܨܥܐ، وسيلة، ܩܕ ܡܡܛܚ ܡܡܬܠܢ̈ܐ ܕܥܡܢ، ܐܝܢܐ ܒܐܢܝ ܥܕܢ̈ܐ ܐܚܪ̈ܝܐ ܦܝܫܠܗ غاية، ܦܝܫܠܗ ܢܝܫܐ ܩܐ ܚܕܟܡܐ ܓܒ̈ܐ ܐܚܪ̈ܢܐ ܡܢ ܒܕܪ ܕܒܝܬܢ ܐܘܡܬܢܝܐ، ܩܕ ܐܦ ܐܢܝ ܡܓܪܒܝ ܗܘܐ ܠܗܘܢ ܣܗܡܐ ܓܘܗ. ܐܢܐ ܚܘܫܒܘܢܝ ܗܘ ܡܢܕܝ ܒܘܫ ܗܘܬܐ ܕܐܚܢܝ ܗܠ ܥܒܕܚ ܠܗ ܐܝ ܡܢܕܝ ܪܒܝ ܫܠܝܡܘܢ، ܝܠܗ ܕܐܟܝ ܕܥܒܕ ܠܢ محاولة كبيرة ܩܡ انتخابات، ܬܕ ܟܠ ܓܒ̈ܐ ܘܫܘܬܐܣ̈ܐ ܕܝܠܕ̈ܐ ܕܥܡܢ ܓܡܥܚ ܠܗܘܢ ܒܚܕܕܐ، ܦܠܛܝ ܓܘ ܕܚܕ ܦܠܛܐ مشترك، ܘܡܩܕܡܝ ܠܗ ܐܝ ܦܠܛܐ ܛܠܐ ܟܠ ܐܡܪܚ ܠܗܘܢ ܓܒ̈ܐ ܘܫܘܬܐܣ̈ܐ ܐܠ ܕمستوى ܕعراق ܘܠمستوى ܕكردستان. ܠܐ ܒܪܐ ܠܗ ܐܝ ܡܢܕܝ. ܘܕܐܚܪܬܐ ܟܢ ܐܢܐ ܐܟܐ ܡܢ ܐܘܪܚܐ ܕܝܘܟ ܘܕܐܬܝܪܝܬܐ، ܐܡܪܚ ܠܗ العراقية السريانية ܐܘ ܕܥܝܪܩܝܬܐ ܣܘܪܬ، ܡܩܪܒܢ ܚܪܬܐ ܓܢ، عن طريقܘܟܘܢ ܚܕ نداء، ܚܕ دعوة، ܚܕ ܩܪܝܬܐ، ܛܠܐ ܕܟܠ ܓܒ̈ܐ ܘܫܘܬܐܣ̈ܐ ܘܦܪ̈ܨܘܦܐ ܕܝܠܕ̈ܐ ܕܥܡܢ ܕܟܐ ܦܠܚܝ ܒܓܘ ܕܚܩܠܐ ܕܦܘܠܝܛܝܩܝܘܬܐ، ܬܕ ܓܡܥܚ ܟܠܢ ܚܪܬܐ ܓܢ ܒܚܕܕܐ. ܠܐ ܟܐܡܪܢ ܥܒܕܚ ܚܕ ܚܘܝܕܐ، ܠܐ ܟܐܡܪܢ ܥܒܕܚ ܚܕ ܐܣܘܪܐ. ܚܕ ܡܡܠܠܐ ܡܫܘܬܦܐ. ܚܕ ܡܡܠܠܐ ܡܫܘܬܦܐ. ܥܡܠܐ ܥܡ ܦܘܠܚܢܐ مشترك. ܦܘܠܚܢܐ ܦܘܠܝܛܝܩܝܐ ܡܫܘܬܦܐ ܒܚܕܕܐ، ܬܕ ܗܘܐ ܒܢ ܡܛܦܚ ܩܠܢ ܛܠܐ ܕܫܪܝܟܢ ܓܘ ܕܐܬܪܐ، ܦܪܝܫܐܝܬ ܓܘ ܕܒܓܕܕ ܘܓܘ ܕܐܪܒܝܠ، ܬܕ ܗܘܐ ܒܢ ܢܛܪܚ ܠܗ ܗܝܝܘܬܐ ܕܝܕܢ، ܘܢܛܪܚ، ܐܡܪܚ، وجود ܕܝܠܕ̈ܐ ܕܥܡܢ ܘܝܠܕ̈ܐ ܕܐܘܡܬܢ، ܢܛܪܚ ܙܕܩ̈ܐ ܕܝܢ ܦܘܠܝܛܝܩܝ̈ܐ ܘܐܢܫܝ̈ܐ ܘܬܘܕܝܬܢܝ̈ܐ ܗܡ ܗܕܟ، ܘܗܡ ܗܕܟ ܗܘܐ ܒܢ ܐܢܝ ܫܪܫܢ، ܠܐ ܫܒܩܚ بأي طريقة من الطرق ܡܐܙܐܙܝ ܝܢ ܪܚܘܩܐ ܡܐܟܐ ܝܘܫܝ، ܒܠ ܐܚܢܝ ܟܠܢ ܩܐ ܒܓܘ ܕܦܘܠܚܢܐ ܡܫܘܬܦܐ ܒܚܕܕܐ، ܝܘܚ ܡܝܐ ܛܠܐ ܕܐܢ ܫܪܫܐ، ܬܕ ܒܘܫ ܝܣܪܝ ܘܚܙܩܝ ܒܓܘ ܕܥܦܪܐ ܕܐܬܪܐ ܕܒܝܬ ܢܗܪܝܢ. ܬܚܡܢܬܐ ܛܒܬܐ ܝܠܗ ܘܣܒܪܐ ܛܒܐ ܝܠܗ ܘܒܚܝܠܐ ܕܐܠܗܐ ܡܢܬܝܬܐ. ܡܝܩܪܐ ܪܒܝ، ܐܢܐ ܡܚܘܒܐ ܕܚܕ ܡܡܠܠܐ ܐܚܪܝܐ ܩܡ ܕܚܬܡܚ ܠܗ ܐܗܐ ܣܘܕܐ ܕܝܠܢܝܐ. ܡܡܠܠܐ ܐܚܪܝܐ ܝܠܗ ܬܕ ܐܢܐ ܡܩܕܡܢ ܐܝܩܪܝ ܛܠܘܟܘܢ ܗܘܢܝ ܐܠ ܕܐܝ ܫܘܠܐ ܒܪܝܟܐ ܕܟܐ ܦܠܚܬ ܐܝܬ ܘܐܢܝ ܓܘܢܩ̈ܐ ܡܝܩܪ̈ܐ ܡܢܘܟ، ܘܛܠܐ ܕܟܠ ܦܠܚ̈ܐ ܒܓܘ ܕܐܬܝܪܝܬܐ ܕعراقية ܣܘܪܬ ܘܡܕܟ ܓܘ ܕܐܬܝܪܬܐ ܕعراقية ܓܘܢܐܝܬ، ܘܒܓܘ ܕܟܠ ܐܢܝ ܡܝܩܪ̈ܐ ܕܝܠܗ ܗܕܡ̈ܐ ܘܦܠܚ̈ܐ ܡܢܘܟܘܢ. ܐܝܬ ܐܘܡܘܬܐ ܗܪ ܗܘܝܬܘܢ ܡܘܢܬܝ ܒܓܘ ܫܘܠܘܟܘܢ، ܘܐܝܬ ܐܘܡܘܬܐ ܕܗܡܦܝܬܘܢ ܩܠܐ ܫܪܝܪܐ ܕܝܠܕ̈ܐ ܕܥܡܢ ܘܝܠܕ̈ܐ ܕܐܘܡܬܢ، ܛܠܐ ܕܐܩܠܝܡܐ ܕܟܘܪܕܣܬܢ ܦܪܝܫܐܝܬ، ܘܛܠܐ ܕܐܬܪܐ ܕܥܝܪܩ ܘܛܠܐ ܕܬܒܝܠ ܓܘܢܐܝܬ. ܐܝܬܠܢ ܐܝܩܪܐ ܥܡ ܥܠܝܘܬܐ ܕܘܙܝܪ ܕܡܫܢܝܢܘܬܐ ܘܐܣܘܪ̈ܐ ܐܘ ܩܪܝܬܐ ܓܘ ܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ، السيد وزير النقل والاتصالات في حكومة إقليم كردستان العراق، ܡܝܩܪܐ ܐܢܘ ܓܘܗܪ، ܕܗܘܐ ܠܘܟ ܥܡܢ ܓܘ ܕܐܗܐ ܣܘܕܐ ܕܝܠܢܝܐ. ܗܘܝܬ ܪܒܐ ܪܒܐ ܒܣܝܡܐ. ܐܦ ܐܚܬܘܢ ܚܙܝܢ̈ܐ ܡܝܩܪ̈ܐ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ، ܘܗܠ ܣܘܕܐ ܕܝܠܢܝܐ ܐܬܝܢܐ ܩܒܠܘܢ ܚܘܒܢ ܘܦܘܫܘܢ ܒܫܠܡܐ.